ܦܪܓܘܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܬܚܪܙܬܐ ܚܕܬܐ ܐܥ ܡܝܢܐ، ܗܫ ܒܡܕܝܢܬܐ ܕܓܘܬܪܣܠܘܢܐ، ܒܘ ܚܘܕܪܐ ܐܬܘܪܝܐ، ܒܣܬܘܕܝܘ ܕܟܬܝܐ ܗܪܟܐ ܦܪܘܦܣܘܪܝܘܡ ܥܒܘܪܐܝܬ. ܘܐܕܝܘܡܐ ܒܬܚܪܙܬܝܕܢ ܟܬܠܢ ܬܪܝ ܐܘܪ̈ܚܐ، ܚܕ ܡܢܗ ܗܪܟܐ ܒܐܠܡܢܝܐ ܟܘܐ ܘܚܕ ܡܛܐܠܢ ܐܥ ܡܝܢܐ ܡܘ ܣܘܝܕ. ܠܐ ܚܨܘܨܝ ܠܓܢܝ ܬܚܪܙܬܝܕܢ ܐܬܝ، ܒܣ ܗܘܝ صدفة ܕܐܬܐ ܠܗܪܟܐ، ܓܕ ܝܘܬܘ ܐܥ ܡܝܢܐ ܒܘ ܣܬܘܕܝܘ. ܐܘܡܠܘ ܐܘܕܝ ܬܚܪܙܬܝܕܢ ܕܡܫܓܘܠܝܢܐ ܐܥ ܠܘܡܐ ܕܢܚܘ ܡܨܥܘܝܐ، ܐܫܘܫܘܬܐ ܘܐܗ ܦܝܛܘܬܐ ܐܘܡܐ ܕܐ ܚܘܪܝܐ ܕܟܘܐ ܒܘܡܐ ܕܢܚܘ ܡܨܥܘܝܐ، ܦܪܝܫܐܝܬ ܒܬܘܪܟܝܐ ܘܣܘܪܝܐ ܘܒܘ ܥܝܪܩ، ܘܕܝܠܢܐܝܬ ܐܚܢܐ ܐܘ ܥܡܝܕܢ ܟܕ ܥܡܐ ܐܝ ܕܪܒܐ ܟܘܡܝ ܬܥܒܕܝܢܐ، ܟܡܝ ܐܬܪܝܢܐ ܡܫܘܫܘܬܢܝ ܡܢ ܟܝܒܢ ܐܝ ܕܪܒܐ ܟܝܒܢ ܣܝܡܝܢܐ ܡܕܒܪܢܘܬܐ. ܩܕܡܢ ܚܕ ܬܪܝ ܐܘܪ̈ܚܝܕܢ ܗܢ ܢܥܡܢ ܐܘܓܘܪ ܢܫܪܘ، ܕܟܬܝܐ ܝܕܝܥܐ ܠܡܦܪܓܢܝܕܢ، ܒܫܝܢܐ ܐܬܬ ܢܥܡܢ. ܘܝܥܩܘܒ ܪܘܥܝܘ، ܕܟܬܝܐ ܝܣܬܐ ܝܕܝܥܐ ܠܓܠܒܐ ܡܦܪܓܢܐ ܕܘ ܬܠܒܙܝܘܢ ܘܕܘ ܥܡܝܕܢ ܡܐ ܐܟܣܐ TV، ܒܫܝܢܐ ܐܬܬ ܝܥܩܘܒ ܐܬܣܬܐ. ܘܝܥܩܘܒ ܐܥ ܡܝܢܐ ܡܘ ܣܘܝܕ ܐܬܝ ܠܗܪܟܐ حاضر ܗܘܝ ܠܗ ܓܕܘ، ܘܢܥܡܢ ܒܬܟܘ ܬܢܝ ܒܐܠܡܢܝܐ ܟܘܐ. ܫܝܠܝܢܐ ܬܪܝܨܘܝܬ ܗܘܟܐ ܥܒܪܝܢܐ ܒܘ ܫܘܠܐ ܕܬܘܪܟܝܐ ܘܕܘ ܣܝܦܐ، ܐܝܘ ܒܝܘ ܡܢܝ، ܘܕܘܟܪܢܐ ܕ99 ܫܢ̈ܐ ܕܘ ܣܝܦܐ، ܗܘܝ ܚܦܝܛܘܬܐ ܘܗܘܝ ܗܠܟܐ ܘܗܘܝ ܡܡܠܠܐ ܘܗܘܝ ܡܩܪܚܢܘܬܐ ܡܘ ܓܒܐ ܕܐܪܕܘܓܢ، ܕܘ ܪܫܢܐ ܕܬܘܪܟܝܐ ܦܪܝܫܐܝܬ. ܐܝ ܕܪܒܐ ܗܬܘ ܟܘ ܚܙܝܬܘ ܐܫܬܓܠܝܬܐ ܕܐܪܕܘܓܢ ܡܠܐ ܟܡܥܙܢܐ ܟܛܠܒܢܐ ܪܫܐ ܒܣܝܡܐ ܠܢܪܡܢܘܝܐ، ܐܥ ܠܘ ܓܢܚܐ ܕܐܬܝ ܥܠܝܗ ܘܠܓܝܪ ܥܡܐ، ܒܣ ܠܐ ܡܘܕܐ ܠܗ ܘܠܐ ذكر ܠܗ ܫܡܐ ܕܓܝܪ ܥܡܐ، ܝܥܢܝ اعتراف ܠܝܬܐ ܘܓܝܪ ܥܡܐ ܠܝܬܐ. ܐܝ ܕܪܒܐ ܗܬܘ ܟܬܟܘܢ ܒܘ ܬܘܪܟܝܐ ܟܣܡܝܬܘ ܕܐܝܪ ܠܢܕܪܡܐ ܐܝ ܡܩܪܚܢܘܬܐ ܕܐܪܕܘܓܢ. ܫܪܝܢܐ ܢܥܡܢ ܥܡܟ. ܐܘܟܝ. ܗܝ ܕܘܫܪܘ ܠܘ ܐܢܐ ܐܥ ܠܘ ܣܝܦܐ ܕ1915 ܘ14 ܕܟܘܬܟܪܝܢܐ ܠܗ ܟܢܐ ܩܘܟܐ ܟܘܡܢܐ ܚܕ ܡܐ ܣܝܦ̈ܐ ܚܪ̈ܝܐ ܕܗܘܝ ܐܥ ܠܘ ܥܡܐ ܐܬܘܪܝܐ ܣܘܪܝܝܐ ܒܒܝܬ ܢܗܪܝܢ. ܗܝ ܓܠܒܐ ܣܝܦ̈ܐ ܥܝܫܝܢܐ ܡܘ ܘܟܬ ܕܬܘܪܟ ܥܒܝܪܝ ܠܘܢܐ ܕܘܠ ܒܝܬ ܢܗܪܝܢ، ܒܣ ܐܘ ܣܝܦܐ ܚܪܝܐ ܘܕܡܟܘܠܐ ܠܢ ܓܠܒܐ ܗܢܘܐ. ܟܝܡܝ ܕܡܢܐ سياسي ܐܘ ܣܝܦܐ ܕܬܒܪ ܠܗ ܐܚܡܪܐ ܕܚܨܢ، ܝܥܢܝ ܣܓܠܐ ܠܢ ܡܘ مكتب ܙܒܢܐ ܕܒܪܝܬܐ، ܘܠܝܬ ܗܘܐ ܣܝܦܐ ܕܚܫܐ ܪܚܠܐ ܒܚܒܪܐ طبيعي، ܣܝܦܐ ܓܠܒܐ ܩܫܝܐ. ܘܒܡܝܬܘܕܐ ܓܠܒܐ ܟܕ ܟܐܡܪ ܒܝܫܐ، ܗܡ استعمل ܠܗ ܐܝ إمكانات ܕܘ ܕܝܢܐ، ܗܡ ܐܝ ܥܫܝܪܝܘܬܐ ܕܟܘܪܕ ܕܝ منطقة. ܐܬܘܪܟ ܒܥܝ ܗܪܟܐ ܡܬܝܡܝ ܐܘ ܥܡܐ ܐܪܡܢܝܐ ܘܐܬܘܪܝܐ ܣܘܪܝܝܐ ܡܚܕܘܢܩܐ. ܝܥܢܝ ܠܝܬ ܗܘܐ ܠܗ غاية ܒܣ ܕܡܕܥܦܝ ܠܢ ܬܝܡܘ ܗܘܐ. ܡܘܟܐ ܐܘ ܣܝܦܢܘ ܕ1915، ܟܝܡ ܕܡܢܐ ܐܚܢܐ ܓܢܐ ܪܣܘܢܐ ܚܕܬܐ ܣܢܐ، ܝܥܢܝ ܡܐ ܓܕܘܢܢ ܘܡܐ ܩܫܬܘܬܢ، ܟܕ ܟܐܡܪ ܒܚܟܘܝܢܝ ܝܪܝ، ܘܐܝܢܐ ܡܕܐ ܓܠܒܐ ܚܕܬܐ ܘܝܕܝܥܐ ܝܘ ܐܠܢ. ܕܐܬܝܢܐ ܠܐܪܕܘܓܢ ܡܢ ܡܪ ܠܗ ܐܘ ܡܢ ܐܒܥ ܕܐܡܪ ܐܢܐ ܡܦܢܐ ܗܘܐ ܠܝ ܐܬܡܠ ܓܝܪ ܬܠܒܙܝܘܢ ܣܕܐ ܟܘܪܕܘܝܐ ܒܥܝܢܝ ܫܘܠܘ. ܐܘܡܢܘ ܚܕ ܡܐ تكتيك سياسي ܕܝܠܦ ܠܗ ܡܘ مكتب ܙܒܢܘ ܐܘ ܚܕ ܡܐ تكتيك ܕܐܪܕܘܓܢ ܟܘ مستعمل ܝܘ. ܓܘ ܥܒܪܝܢܐ ܠܝ ܫܬܐ ܕܡܐ ܕܘ ܣܝܦܐ، ܟܝ ܬܘܫܡܐ ܕܝܫܬܐ ܡܐ ܐܘܪܘܦܐ ܘܡܐ ܐܡܪܝܟܐ ܐܘ ܐܥ ܡܢܝ ܟܕ ܐܬܘܪܝܐ ܣܘܪܝܝܐ ܐܪܡܢܝܐ ܒܝ ܓܠܘܬܐ ܡܛܟܣܝ، ܘܟܘܐ ܐܟܣܝܘܢܐ ܓܠܒܐ ܩܘܝܐ ܘܩܫܝܐ ܡܩܒܠ ܕܝ ܫܘܠܛܢܘܬܐ ܕܬܘܪܟܝܐ، ܐܒܥ ܡܢ ܚܬ ܫܡܐ ܐ ܪܐܟܣܝܘܢܐ ܐܘ ܐܘ ܬܒܟܝ ܕܟܝܬܘ ܡܩܒܠ ܕܬܐ، بشكل ܐܚܢܐ ܩܛܝܠܢ ܚܘ ܪܫܝܟܘ ܬܪܘܝܐ ܒܣܝܡܘ. ܝܥܢܝ ܡܕܐ ܚܪܢܐ ܠܐ ܡܠܝ. ܝܥܢܝ ܠܐ ܥܒܪ ܒܕܘܟܬܐ ܕܩܕܪ ܕܐܡܪ ܫܒܩܢܘ ܐܚܢܐ ܩܛܝܠܢ ܚܘ ܣܡܠܢ ظلم ܥܠܝܟܘ. ܡܠܝ ܐܚܢܐ ܩܛܝܠܢ ܚܘ. ܠܐ ܡܠܝ. ܩܛܝܠܝ ܒܘ ܩܛܝܠܝ، ܝܥܢܝ ܐܘܢ ܗܘܟܐ ܟܘ ܫܘܪܚ ܐܚܢܐ ܟܡܢܘ، ܝܥܢܝ ܩܛܝܠܢ ܚܘ ܬܪܘܝ ܪܫܝܟܘ ܒܣܝܡܘ، ܒܘ ܫܟܠܢܘ ܟܘ ܝܥܢܝ ܫܘܪܚ. ܟܘ ܡܬܠܐ ܕܒܘ ܛܘܪܐ ܟܡܝܢܐ ܟܘ ܩܘܛܠ ܟܡܕܪܡܢ. ܥܝܢܢ ܡܕܐ ܗܘܟܐ، ܝܥܢܝ ܗܝ ܠܐ محترف ܠܗ ܕܟܬܢܐ ܩܛܘܠܐ ܕܝܕܢ. ܗܘܝ مسائل ܒܣ ܙܒܢܢܝ، ܐܢ ܕܡܝܢܐ ܒܘ حرب ܩܡܘܝܐ ܕܒܪܝܬܘ، ܩܛܝܠ ܓܠܒܐ ܥܡܐ ܘܐܢ ܐܪܡܢܝܐ ܣܐ ܩܛܝܠܝ ܪܫܝܟܘ ܒܣܝܡܘ. ܝܥܢܝ مناورة سياسية ܐܢܐ ܫܪܝܚܘ ܠܝ. ܐܘܟܝ، ܝܥܩܘܒ ܗܬܐ ܕܒܚܙܬ ܠܗ. طبيعي ܐܢܐ ܩܪܐ ܠܝ ܒܩܡ ܕܟܠ ܐܪܕܘܓܢ ܐܝ ܟܬܒܬܬܐ ܘܡܡܠܢܘ ܕܢܦܩ، ܕܡܫܓܠܐ، ܕܛܠܒ ܠܗ ܪܫܐ ܒܣܝܡܘ ܠܢܪܡܢܘܝܐ ܟܠܗ ܒܟܬܒܬܐ ܝܘ. ܫܓܠܝ ܠܗ ܡܫܓܠܐ. ܗܝܢܐ ܩܐ ܕܩܪܐ ܠܗ ܟܚܘܙܐ ܓܠܒܐ ܫܦܝܪܐ بشكل مهندسة ܡܚܕܪܘ ܠܗ. ܩܘܪܬ حرف بحرف. ܡܠܬܘ ܡܠܬܘ فهمت عليه. ܠܝܬ ܕܘܟܬܐ ܕܟܡعترف ܣܡܐ ܗܢܐ ܩܛܘܠ ܥܡܘ، ܣܝܦܘ، ܥܠ ܡܫܝܚܝ̈ܐ ܕܟܬܘ ܒܝܢܘܬܝܗܝ، ܥܠ ܢܪܡܢܘܝܐ، ܥܠ ܪܘܡ، ܥܠ ܣܘܪܝܝܐ. ܝܘܢܘܝܬ ܟܡܫܓܠܢܐ. ܐܘ ܐܩܛܝܠܢܝ ܕܟܐܡܪ ܥܠܝܗܝ ܕܐܠܗ ܩܛܝܠܢܐ. ܟܡܐ ܩܘܣܬ ܗܘܝ مقاتلة. ܗܘܝ ܩܠܐ ܒܝܢܘܬܝܗܝ، ܒܩܠܬ̈ܐ، ܩܛܝܠ ܡܢܝ ܢܣ̈ܐ، ܩܛܝܠ ܡܢܝ ܚܘܣܬܐ. ܗܬܐ ܠܐ ܟܘ ܡܕܐ ܚܬܘ. ܬܘܪܟܝܐ ܙܬܘ ܡܘ ܝܘܡܐ ܗܬܐ. ܝܥܢܝ، ܘܚܕ ܟܡ ܥܩܒ ܐܝܣܒܘܬܘ ܕܘ ܣܝܦܘ، ܘܒܩܡܝܬܘ ܡܢܟܪܝܘ ܐܬܪܟ. ܠܐ ܝܬܘܚܐ ܡܕܐ. ܒܕܪ ܒܚܪܬܘ ܡܛܝܘܠ ܥܒܕ ܟܡܛܠܐ ܠܕܪܘܡ ܚܬܘ، ܝܥܢܝ ܠܐ ܟܘ ܡܕܐ ܚܬܘ، ܐܟ ܕܐܪܕܘܓܢ ܡܡܠܘ ܚܬܘ، ܡܛܝܘܠ ܫܟܠ ܩܠܐ ܗܘܝ ܒܝܢ ܕܬܪܝ ܓܒ̈ܐ. ܗܬܐ ܦܬܚܝܢܐ ܠܗ. ܗܬܐ ܓܠܒܐ ܐܘܪܣܝܬܘ ܝܘ، ܘܥܡܝܕܢ ܣܟܠܘܙ ܡܕܥܠܐ. ܐܚܢܢ ܥܡ ܡܢ ܩܬܝܠܢ؟ ܝܥܢܝ ܐܣܪܝ ܩܨܕܢܘ، ܐܣܪܘܝܕܢ، ܟܠܕܘܝܐ، ܐܘܬܘܪܘܝܐ، ܠܐ ܦܪܫܢܘ. ܘܥܡ ܟܠܗ. ܥܡ ܡܢ ܩܬܝܠܢ؟ ܐܢ ܐܪܡܢܘܝܐ ܥܡ ܡܢ ܩܬܠܗ؟ ܗܘܝ حرب ܩܡܘܝܐ ܕܒܪܝܬܘ. ܘحرب ܩܡܘܝܐ ܕܒܪܝܬܘ، ܟܠܢ ܫܘܟܘܕܥ، ܘܚܙܝܘ، ܕܡܒܥܬ، ܕܡܦܬܫ، ܣܘܝܡ ܒܘܚܘܢܝ. ܐܪܝܫܘ ܢܡܕܒܪܢ ܕܝܘ ܡܘ ܕܐܬܪܟ، ܦܨܚܘܬܘ ܪܒܬܘ ܩܕܡ ܠܗ ܚܪܒܢܘ. ܓܠܒܐ ܦܨܝܚܝ. ܐܝܢܐ ܩܕ ܢܦܩ ܐܘ ܩܪܘܒܘ ܩܡܘܝܐ ܕܒܪܝܬܘ. ܐܝܠܘ ܡܪܗ. ܐܘ ܩܪܘܒܢܘ ܓܕܘ ܠܫܢܝܢܐ ܐܘܡܟܘܢܘ، ܕܡܨܦܝܢܐ ܥܫܘܠܝܕܢ ܕܓܘܡܐ، ܒܪܝܬܘ ܕܠܩܕܪܘ ܒܬܢܝܘ. ܐܝܠܘ ܒܫܘܬܘ ܢܥܡܢ ܙܟܪܠܗ ܡܕܘܢܝ، ܗܘܝ ܣܝܦܐ ܓܝܪ، ܒ95، 1895، 97، ܕܗܘܝ، ܒܢ 1908، ܘܒܟܥ ܕܗܘܝ، ܗܢܝ ܣܝܦܐ ܢܥܝܡܐ ܝܘܢ، ܒܣ ܗܘܢ ܗܢܝ. ܒܡܕܝܢܬܐ ܕܐܕܢܐ ܘܐܕܢܐ، ܕܝܪܒܟܪ، ܒܓܠܒܐ ܕܟܘܬܐ، ܒܟܠܝܟܝܐ، ܒܟܠܝܟܝܐ، ܐܝܢܐ ܩܐ ܕܐܘܢ ܣܝܦܢܝ، ܐܚܝܠܐ ܕܒܪܝܬܘ ܕܘ ܙܒܢܘ، ܐܝ ܝܘܪܝܒܘܝܐ، ܐܡ ܡܥܪܒܘܝܐ، ܡܕܚܠܗ. ܝܥܢܝ ܠܛܪܠܗ ܕܝܘܪܘ. ܬܡܘ اتحاد ترقي ܒܪܝܫܘܢܘܬܝܗܝ ܕܐܘ ܓܒܘ، ܕܗܘ ܕܟܬܐ ܒܫܘܠܛܢܘܬܘ، ܡܠܗ ܗܢܝ ܠܫܢ ܩܕܪܢܘ ܡܚܕܕܢܘ ܠܢ، ܟܠܘܙܡ ܐܘ ܩܪܘܒܘ ܩܡܘܝܢܘ ܕܢܦܩ ܘܥܕܘ ܒܪܝܬܘ ܟܠ ܚܕ ܡܠܒܟ ܒܫܘܠܐ ܕܒܩܬܪܝܕܐ، ܐܝܢܐ ܩܝܘ ܟܝܒܝ فرصة ܠܫܢܝ ܕܫܪܝܢܘ ܫܘܠܢܘ ܡܪܘܠܗ، ܙܬܢ عبد الحميد ܡܐ ܚܬܘܠܗ ܫܡܘ. ܡܠܘ ܫܘܠܐ ܕܐܢ ܐܪܡܢܘܝܐ ܩܢܓܪܢܝܘ ܒܝܢܘܬܝܢܐ. ܐܝܢܐ ܩܕ ܠܐ ܐܘ ܩܢܓܪܢܢܐ ܕܠܐ ܡܚܠܩܝܢܐ ܠܗ ܡܢ ܓܘܫܡܝܕܢ ܓܕܘܚܝܠܢ. ܓܕܘܚܝܠܢ ܓܬܝܡܝܢܐ. ܡܘܚܐ ܣܘܥܕܐ فرصة ܝܘ ܠܫܢܝܢܐ ܐܝ اتحاد ترقي ܣܝ ܥܝܢܝ ܡܝܕܐ ܡܕܘܡܐ ܐܘܪܢܝܘ ܕعبد الحميد، ܪܢܐ ܓܡܨܦܝܢܐ ܠܗ. ܝܥܢܝ ܗܪܟܐ. ܐܘ ܗܬܐ ܝܕܥܬܘ ܝܘ ܓܡ ܠܝܬܘ، ܐܝ. ܐܝ، ܗܪܟܐ ܕܥܪܝܢܐ ܠܗ، ܝܥܢܝ ܐܝ مسألة ܡܢܝܘ، ܐܬܘܪܟ ܥܡ ܡܢ ܦܬܚܐ حرب؟ ܗܢܐ ܒܘܪܕܬܐ ܙܕܢܝܘ ܦܬܚܐ حرب ܩܒܠ ܕܪܘܣ، ܩܒܠ ܕܐܢܓܠܝܣ، ܩܒܠ ܕܦܪܢܣܘܝܐ. ܒܡܝܩܡ ܦܬܚܝ ܚܪܒܢܘ ܣܝ، ܕܡܪܐ ܩܒܠ ܕܬܐ، ܣܟܐ ܐܓܘܪܐ، ܟܬܘ 18 ܫܢ̈ܐ، ܗܘܠ 45 ܒܬܪ ܡܕܐ 15، ܗܘܠ ܐܢ 60 ܟܠܗ ܠܝ عسكرية. ܠܝ ܕܚܫܘܬܐ ܡܘܒܠܢܐ. ܝܥܢܝ ܠܡ ܩܨܪܐ، ܐܪܡܢܘܝܐ، ܪܘܡ، ܣܪܘܝܐ، ܡܐ ܥܡܐ ܕܟܬ ܓܘܝܗܝ ܟܠܗ، كرد، عرب، ܟܠܗ ܡܘܒܠܢܐ ܠܝ عسكرية. ܘܗܢܝ ܐܙܢܝ ܡܚܪܒܐ ܠܫܢܗܢܘ، ܠܐ عثمانلية. ܓܠܒܐ ܡܢܝܗܝ ܩܛܝܠܝ ܠܫܢܝ عثمانلية، ܠܫܢ ܐܬܘܪܟ. ܝܥܢܝ ܡܫܝܚܘܝܐ ܕܩܛܝܠܝ. ܗܢܝ ܝܕܝܥܐ ܝܢܐ. ܒܬܪ ܐܬܘܪܟ، ܐܝ دولة ܕܐܬܘܪܟ، ܕܘ ܙܒܢܘ، ܗܢܐ ܝܢܐ ܩܐ ܦܬܚܐ حرب ܕܬܐ، ܩܛܠܗ ܥܡܬܐ. ܗܪܟܐ ܐܘ ܡܕ ܟܘܡܪ ܐܪܕܘܓܢ، ܠܐ ܟܘ ܡܩܬܠܐ. ܐܝܢܐ ܩܕ ܟܡܝ ܡܩܬܠܐ ܝܕܐ حرب ܝܘ، ܟܠܘܙܡ ܗܘܐ بين ܬܪܬܝ دول. ܐܚܢܢ ܠܐ ܣܡܠܢ حرب ܩܒܠ دولة ܬܘܪܟܝܐ، ܩܒܠ ܕܐ عثمانلية. عصيان ܡܕܐ ܠܐ ܣܡܠܢ ܩܒܠ ܕܬܐ. ܐܘ ܡܕܐ ܣܡܠܢ ܒܘ ܩܛܠܘ ܕܩܛܠ ܠܢ، ܡܕܦܥ ܠܢ ܪܘܚܝܢܐ. حتى ܦܝܫܝܢܐ ܡܘܚܪܐ ܣܢ ܡܕܦܥܝܢܐ ܪܘܚܝܢܐ ܐܘ ܡܕܢܘ. ܒܣ ܐܬܘܪܟ، ܐܢܐ ܩܘܕܐ ܗܪܟܐ. ܟܡܢ chance ܠܘ ܠܢ ܕܡܕܦܥܝܢܐ ܪܘܚܢ. ܗܪܟܐ. ܐܬܢ ܩܫܩܠܗ ܐܘ ܙܝܢܘ ܡܝܩܡ، ܝܥܢܝ ܦܝܫܘ ܕܡܝܢܐ ܒܥܘܪܕܘ ܝܘ، ܒܗܙܚ ܝܘ، ܓܝܪ ܡܬܪܬܢܝ ܠܐ ܚܚܝܘ، ܐܫܡܘ ܐܢܚܠ ܝܘ، ܒܬ ܟܘܬܐ ܝܥܢܝ ܐܘܚܐ، ܕܘܝ ܡܕܐ ܢܥܝܡܘܣ، ܝܥܢܝ ܡܕܦܥ ܠܗ ܘܣܡܐ ܝܥܢܝ، ܗܢܝ ܡܗܙܡܐ ܡܘܗܢܘ، ܡܘ ܡܘܬܘ. ܐܝܢܐ ܩܐ ܕܘܝ ܩܪܘܒܘ ܩܒܠ ܚܕܘܕܐ ܝܘ، ܐܝܢܐ ܩܝܘ ܟܝܒܐ ܚܕܘܡܪ ܗܘܝ ܩܛܠܘ حرب بين ܚܕܘܕܐ، ܡܬܪܝ ܓܒ̈ܐ ܣܩܝܠܝ. ܦܟܝ ܕܘ ܐܢܘ ܕܩܛܝܠ، ܐܘ ܐܪܡܢܘܝܐ، ܐܘ ܣܪܘܝܐ ܩܛܝܠ ܠܫܢܝ دولة ܕܐ عثمانلية. ܗܘ ܠܫܢ ܡܢ ܩܛܝܠ؟ ܗܘ ܠܐ ܬܝܘܣ ܚܕܘܕܐ. ܐܝ، ܠܐ ܡܢ ܩܛܝܠ ܗܢܘ؟ ܒܘ حرب ܩܛܝܠ ܠܫܢܗܢܘ. ܩܛܝܠܝ ܓܠܒܐ ܒܢܝ̈ ܒܟܢܩܠܐ. ܗܢܝ ܓܠܝܒܘ ܠܘ ܥܕܐ ܟܣܝܡܝ، ܠܘ ܥܕܐ ܕܐ ܐܘܣܬܪܠܝܐ، ܢܝܘܙܝܠܢܕ ܟܣܝܡܝ، ܟܡܝܢܝ ܗܢܘܢ̈ܐ، ܣܘܗܕ̈ܐ ܝܢܐ ܠܫܢܝܗܝ. ܡܚܣܪܐ ܕܐ ܥܠ ܫܡ ܕܐ ܐܢܓܠܝܣ. ܘܕܝܕܢ ܣܝ ܩܛܝܠܝ. ܗܢܝ ܠܡܢ ܗܘܢ ܣܘܗܕ̈ܐ؟ ܠܡܢ ܩܛܝܠܝ؟ ܫܘܠܢ ܚܡܫܐ ܝܠܗ ܝܘ. ܒܣ ܗܢ ܠܐ ܟܘ ܐܘܚܐ. ܐܝ دولة ܕܐܬܘܪܟ، ܐܙܐ ܦܬܚ ܠܗ ܩܪܘܒܘ، ܠܘ ܩܪܘܒܘ، ܐܙܐ ܡܘܦܩ ܠܗ ܦܣܩܘܢܘ ܕܩܫܥܘ. ܩܫܥܘ، ܐܘܚܐ. ܐܓܘܪܐ، ܕܟܬܢܐ ܣܘܐ، ܐܢ ܢܝܫ̈ܐ، ܐܢ ܢܥܝܡ̈ܐ، ܐ ܟܟܟܬ، ܐܢ ܒܢܘܬܐ ܟܠܗ، ܦܘܬ ܕܝܪܥܘ. ܗܢܘ ܕܡܢܕܦܘ ܠܗ. ܡܘܚܐ ܣܝ، ܐܘ ܗܢܘ ܕܩܘܪܐ ܚܐ، ܐܝ ܡܩܪܚܘܢܘܬܐ ܣܡܠܗ ܐܪܕܘܓܢ، ܡܢܝܒܪܐ ܝܘ. ܠܐ ܟܘ ܬܡܐ ܕܚܪܝܢܐ. camouflage ܝܘ. Camouflage ܕܡܢ ܡܟܘܒܥ. Camouflage ܡܟܘܒܥ ܕܘܡܪ، ܩܝܘ ܥܕܘ. ܐܢܐ ܐܘܚܐ ܡܬܝܩܢܘ، ܥܕܘ ܐܪܕܘܓܢ ܦܐܫ ܪܘܚܗ ܒܒܪܝܬܐ ܟܠܗ. ܐܝܢܐ ܩܕ ܡܚܬܝܢܐ ܒܘܠܘ، ܦܬܚܝܢܐ ܠܗ ܩܐ ܓܠܒܐ، ܡܬܪ 1300 ܕܝܠܗ، ܗܘ ܠܗ ܡܟܘܢܘ ܕܒܘܕܐ ܠܒܙܪܐ ܕܝ ܗܕܘܡܘܬܐ ܕܚܝܘ ܕܐܘܪܘܦܐ. ܘܡܠܗ ܓܣܝܡܝܢܐ صفر ܫܘܠܘ ܥܡ ܫܒܘܒܝܕܢ ܟܠܗ، ܝܥܢܝ ܥܡ جيران ܕܝܕܢ ܟܠܗ. ܐܕܝܘܡ ܡܓܚܝܪܝܢܐ ܒܟܠ ܡܕܢܝ ܡܦܠܣ ܠܗ. ܠܝܬ ܠܗ ܐܬܪܐ ܕܟܬܝܘ جيران ܕܝܕܗ ܕܠܝܬ ܠܗ ܩܛܪܐ ܥܡܗ. ܣܘܪܝܐ، ܡܐ ܥܝܪܩ، ܡܐ ܒܘܠܓܪܝܐ، ܡܐ ܢܪܡܢܘܝܐ، ܐܝܟܐ ܕܡܣܟܬ ܟܬܠܗ ܫܘܠܗ ܩܛܪܗ. ܘܡܐ ܥܪܒܐ ܦܐܫ ܒܠܚܘܕܗ. ܦܐܫ ܒܠܚܘܕܗ. ܐܘ ܥܕܐ ܠܐ ܐܘܪܘܦܐ ܟܡܗܝܡܢܐ ܒܘܗ، ܠܐ ܐܡܪܝܟܐ ܟܡܗܝܡܢܐ ܒܘܗ، ܬܢܘ ܫܠ ܟܡܗܝܡܢܐ ܒܘܗ. ܚܘܙܡ، ܝܥܢܝ، ܐܗܐ ܦܘܠܝܛܝܩܐ ܕܝܕܗ ܟܠ ܢܩܐ ܕܝ ܣܟܬܐ ܟܪܝܢܐ. ܠܝܬ ܢܐ ܫܪܝ ܠܗ. ܡܘ ܚܣܐ، ܐܘ ܥܕܐ ܗܬܐ ܟܒܥ ܦܬܚ ܠܗ ܐܫܡܘ ساحة، ܢܩܚ ܪܝܬܘ ܕܓܘܪܫ نفس، ܘܒܬܪ ܛܥܢܐ. ܗܬܐ ܡܢܘܪܐ ܝܘܣ ܠܡܘܫܢܐ ܝܘ. ܫܬܘܚ ܪܝܬܘ ܟܡܚܕܪ ܟܒܥ ܡܟܠܐ ܐܚ ܦܘܚܝܐ، ܝܕܐ ܐܦ ܦܣܩܘܢܐ ܕܡܝܡܘܕܝ ܩܒܠ ܕܝ ܕܘܠܐ ܬܘܪܟܝܐ ܒܣܒܘܬܐ ܕܘ ܣܝܦܘ. ܝܥܢܝ ܗܕܐ ܟܡܚܕ ܦܪܢܝܘ. ܡܐ ܩܢܕܘܬܢܐ ܠܐܬܐ ܕܡܘܫܢܐ ܡܢ ܣܘܟܘܝܐ ܡܢ ܛܪܝܘܬܐ ܟܝܬܘ ܒܘ ܫܘܠܢܘ، ܢܥܡܢ ܟܝ ܒܩܕܡܬ ܠܢ ܗܬܐ ܘܝܥܩܘܒ ܡܠܐ ܦܐܫ ܪܘܚܗ ܦܐܫ isolated ܚܕ ܟܘܡܪ عزيلܘ، ܟܕܥܝܢܐ ܗܘܝ ܠܗ ܩܠܘ ܩܝܪ غلبة ܥܡ ܐܘ ܚܒܪܝܕܐ ܘܩܪܝ ܗܘܐ فتح الله جولان ܘܓܪܒܐ ܕܕܘܪܠܗ ܒܓܘܒܘܝܐ ܕܟܬܘܢܘܝܐ، ܕܒܚܪܝܬܘ ܕܘܕܪ ܩܡܝܪܝ ܠܗ ܟܝܒܢ ܕܡܝܢܐ، ܒܣ ܗܬܐ ܡܢ ܡܫܚܠܦ ܠܗ ܡܕܐ ܒܘ ܫܘܠܐ ܕܘ ܫܝܢܘ ܕܬܘܪܟܝܐ، ܐܝܕܐ ܕܣܘܝܡ ܫܝܢܘ ܥܡ ܟܘܪܕܝܐ، ܐܝܕܐ ܕܣܘܝܡ ܫܝܢܘ ܒܘ ܐܬܪܘ ܥܡ ܫܒܘܒܐ، ܥܡ ܓܝܪܢܝܕܐ، ܡܢ ܡܫܚܠܦ ܠܗ ܠܘ ܓܘܒܘܝܢܘ. ܐܫܡܘ تاريخ ܕܐܪܕܘܓܢ ܣܐ interesant، ܝܥܢܝ ܡܫܟܠ ܟܘܬܐ ܟܘܐ ܕܡܝܢܐ ܪܫ ܘܙܝܪܐ ܘܟܘܣܘܝܡ party ܒܙܒܢܘ ܟܪܝܘ ܟܘܐ حكومة ܗܘܚܐ ܩܘܝܬܘ. ܗܝ 1980، ܐܝ ܕܪܒܐ عسكري ܕܗܘܝܐ ܒܬܘܪܟܝܐ ܕܚܬܘ ܒܘܚܬ ܟܢܢ ܐܘܪܢ، ܘܡܕܐ ܕܟܡܢܐ ܠܗ 12 ܒܐܝܠܘܠ. ܬܡܘ ܗܘܝ ܗܘܐ ܡܕܐ ܗܘܚܐ ܐܝܟܘ ܕܟܬܘܐ ܚܕ socialist ܒܬܘܪܟܝܐ ܐܘ إنسان ديمقراط ܟܒܥܬ ܚܕ militant ܐܘ ܟܬܘܒܘ ܐܘ ܟܝܘܙܘ، ܡܓܪܒܐ ܡܬܡܝ ܐܚ ܚܝܠܐ ܫܘܫܘܛܘܝܐ ܟܠܗ ܒܘ ܙܒܢܐ ܒܬܘܪܟܝܐ. ܘܬܘܪܟܝܐ ܡܩܡ، ܝܥܢܝ، ܡܝܢܐ ܩܐ ܕܝ جمهورية ܘܠܐ ܦܪܟܐ ܕܚܝܪܝܢܐ ܒܬܪ ܡܘ حرب ܕܬܪܝ ܕܒܪܝܬܘ، direct ܡܨܪܬܘ ܒܐܡܪܝܟܐ. ܝܥܢܝ، ܡܘ ܘܩܬ ܡܐ ܙܒܢܐ ܕܟܘܒܪܘ ܒܘܢܬܘ ܘܗܘܠ ܐܕܝܘܡܐ، ܐܣܝܣܬ ܒܓܘܗ ܬܘܪܟܝܐ ܒܪܝܡܝ ܟܠܗ ܡܨܪܐ ܟܝ ܒܕܘܡܢܘ ܒPentagon ܒCIA ܘܝܢܐ. ܝܥܢܝ ܟܝܒܢ ܕܡܝܢܐ ܗܘܐ ܡܪܬܐ ܡܝܢܐ ܝܓ ܝܥܢܝ direct ܫܘܠܛܐ ܬܘܪܟܝܐ ܡܨܪܐ ܒܐܡܪܝܟܐ. ܐܝܢܐ ܡܘ ܚܣܐ ܗܪ ܟܝ ܕܪܒܬܐ ܕܟܘܡܝ ܣܘܡܘ ܒܦܝܠܢܐ ܕܐܡܪܝܟܐ، ܘܒܬܪ ܗܢܘ فتح الله جولان ܕܗܪ ܟܕܟܪܠܘܟ ܐܫܡܗ، ܒܬܪ ܡܐ ܚܝܠܐ socialist ܟܘܡܩܛܘܠܝ ܗܢܘ concept ܕܐܡܪܝܟܐ غلبة ܪܒܐ ܗܘܐ. ܡܩܒܠ ܕܐ ܚܝܠܐ socialist ܩܘܡܝܣ ܕܒܪܝܬܘ ܚܠܩ ܗܘܐ ܠܗ ܗܢܘ ܐܘ ܨܗܪܘ ܝܪܘܩܘ ܕܟܡܝܠܗ ܕܝ ܛܒܝܬܘ. حتى ܡܨܪܐ ܐܝܒܗ ܐܘ طالبان ܘالقاعدة ܘܐܡܐ ܕܘܢܢܝ ܟܠܗ. ܘܐܚ ܚܝܠܐ ܕܟܬܘܝܢܐ ܒܓܘܗ ܕܘ ܓܠܕܝܘ illégal ܒܕܘܠ ܕܘܢܬܘ، ܐܘ ܦܪܣܘܢܐ ܕܗܡ ܩܒܠ ܕܐ socialist. ܠܐ ܒܣ ܬܘܪܟܝܐ، حتى ܒܐܘܪܝܒܝ ܒܒܠܩܢ ܣܡܐ ܐܘ ܦܪܣܘܢܢܝ. ܩܛܠܗ ܐܘ ܚܛܦܗ غلبة ܢܘܫܐ. ܐܘ ܦܪܣܘܢܢܘ ܕܬܘܪܟܝܐ ܕܗܘܝ ܣܢܐ غلبة، ܚܕ ܡܪܠܝ ܐܝ ܚܣܪܐ ܕܝ interessant ܗܬܐ فتح الله جولان ܠܐ ܝܘ ܗܩܐ ܙܠܡ ܝܕܝܥܘ، ܙܠܡ ܚܕ ܡܠܐ ܐܘ ܕܘܕܝܢܘ، ܟܬܠܗ ܗܝܛܒ غلبة ܩܘܝܘ ܘܡܐ ܙܒܢܢܝ ܟܠܡ ܛܟܣܘ ܥܡ ܐܡܪܝܟܐ. ܗܝ ܒܐܡܪܝܟܐ ܟܝܬܘ ܙܬܢ. ܥܘܕܘ ܒܚܪܝܬܐ ܙܠ ܓܘܝܐ ܒܘ ܫܡܘ ܒܘ ܐܟܣܝܠܝܘ ܒܘ، ܝܥܢܝ ܒܘ نفيܘ. ܡܩܡ ܕܙܝܘ ܐܘ ܙܠܡ ܡܛܟܣܘ ܕܬܐ. ܐܝ حكومات ܕܐܪܕܘܓܢ ܣܢܐ ܒܬܪ ܡܕ ܟܘܡܩܛܠ ܬܘܪܓܘܬ ܐܘܙܠ، حر، ܐܘܙܠ ܟܘܡܩܛܠ، ܐܓܘܝ ܣܐ ܟܘܡܩܛܠ. ܢܩܕ ܟܡܐ ܕܡܩܛܠ ܗܢܘ ܠܐ ܬܝܘ ܪܫܡܘܝܬ. ܐܝ ܕܘܠܐ ܬܘܪܟܝܐ بشكل illégal ܟܘܡܩܛܠܢܐ. ܐܘܙܠ ܠܐ ܬܝܘ ܪܫܡܘܝܬ، ܒܣ ܗܕ ܟܡܐ ܕܡܩܛܠ ܡܩܛܠ. ܒܬܪ ܟܫܝܦܝ، ܝܥܢܝ ܬܘܪܓܘܬ ܐܘܙܠ. ܐܓܘܝ ܐܝ ܟܘܩܛܠ. ܒܬܪ ܡܐ ܗܒܪܐ ܠܥܠܦܘܬܐ ܨܝܬ. ܝܥܢܝ ܥܠܦܘܬܐ ܕܐܓܘܝ ܕܡܣܡܡܐ ܒܩܨܚܢܐ ܗܘܐ ܠܗ ܕܪܡܘܢܐ ܕܩܛܠܗ. ܝܥܢܝ ܐܡܐ ܕܘܢܢܝ ܥܘܕܘ ܒܒܠܓܐ ܕܚܪܘ ܕܘܪܓܢܐ ܟܘܢ ܟܘܬܘܟܪܢܐ. ܐܘܟܝ، ܓܡ ܠܝܬ، ܐܢܐ ܟܠ ܥܒܪܝܢܐ ܒܦܪܥܢ. ܠܐ، ܠܐ، ܝܥܢܝ ܘܐܪܕܘܓܢ ܟܡܢܐ ܒܬܪ ܡܕ حر، ܐܘܙܠ ܡܐ ܚܘܪܒܘ ܒܬܘܪܟܝܐ ܟܘܡܩܛܠ. ܒܬܪ alternative ܙܬܢ ܐܘ ܕܡܪܐ ܣܐ ܙܠܡܬܐ، ܘܐܓܘܝ ܣܐ بشكل ܙܠܡܬܐ، ܒܣ ܡܟܦܪܐ ܒܩܡܘܬܐ ܠܐ ܛܪܐ ܠܗ شخصية كاريزما. ܐܘ ܕܩܘܕܪܘ ܡܕܒܪܘ ܢܦܩ ܐܪܕܘܓܢ ܐܢܘ رئيس ܕܝ بلدية ܕܐܣܛܢܒܘܠ ܒܬܪ ܟܡܐ ܝܪ̈ܚܐ ܒܘ حبس ܘܒܬܪ ܟܘܢܘܦܩ باشبكان ܘغلبة ܩܘܝܘ. ܗܝ ܥܠܘ ܬܡܠ ܟܝ ܒܕܘܡܢܘ ܕܝ جبهة فتح الله جولان ܝܪܘ. ܝܥܢܝ ܐܘ economy ܘܐܚ ܚܝܠܐ ܕܓܘܗ ܬܘܪܟܝܐ ܐܡ ܛܟܣܐ، ܒܘ police ܐܘ ܒܐ محكمة ܨܘܕ ܡܘ savcı، ܠܐ معلمܐ، ܠܐ ܡܠܦܘܢܐ ܒܓܘܗ ܕܝ عسكري، ܘفتح الله جولان ܘܐܪܕܘܓܢ ܟܠܐ ܦܬܝܚܘ ܟܘܡܪ parallel دولة. ܗܝ ܦܐܫ ܦܝܡܐ ܟܘܡܪ، ܥܠ ܕܗܘܠܗ conflict. ܗܢܘ conflict ܐܢܘ ܣܢܐ ܚܕ ܟܘܡܪ ܕܘܪܘܫܘ ܠܪܘܚܗ. مهم ܐܘ ܙܠܡܢܘ ܘܡܕܐ ܕܘ ܝܥܩܘܒ ܡܪܠܗ ܫܪܘܠܘ ܝܘ ܕܘ ܦܐܫ ܠܪܘܚܗ. صفر ܨܘܪܢ سياسة، ܗܬܐ ܐܝ فلسفة ܕܕܘܘܬܘܓܠܘ، ܗܘ ܣܢܐ ܥܡܝ ܟܡܛܟܣܘ غير ܫܘܠܘ. ܐܢܐ ܫܢܝ ܠܐ ܦܐܫ دولة ܕܠܐ ܡܚܪܒܐ ܠܗ، ܝܥܢܝ ܒܘ ܦܝܡܘ ܐܘ ܒܘ pratique. ܘܒܙܘܢܕܪܣ ܐܘ ܕܝܠܢܘ ܐܝ سياسة ܕܥܡ ܣܘܪܝܐ، ܗܘ ܕܫܡܢ ܥܡ ܐܝܪܢ ܣܐ، ܒܬܪ ܥܡ ܪܘܣܝܐ ܣܢܐ، ܝܥܢܝ ܐ conflictܐܬܐ ܙܝܕܝ. ܒܓܘ ܕܬܘܪܟܝܐ ܥܡ ܟܘܪܕ، ܙܬܢ ܟܬܐ ܕܫܡܢܬܐ ܕ30 ܫܢ̈ܐ، ܗܘ ܣܐ تكتيك ܡܩܐ ܪܦܝܥܘ ܠܘ ܟܘܕܥܢܘ ܕܘ ܥܡ ܟܘܪܕ ܣܢܐ ܟܘܒܥ، ܝܥܢܝ سياسة ܕܘ ܫܠܡܘ ܕܘ ܫܝܢܘ. ܐܝܕܐ ܕܠܐ ܣܡܐ ܐܘ تكتيكܢܘ ܒܓܘ ܕܪܘܚܗ ܣܐ ܟܘ ܥܫܘ غلبة problema. ܠܐ ܟܘܪܕ ܟܒܝ ܕܡܢܐ بشكل معاون، ܝܥܢܝ ܕܡܟܠܐ ܠܘ حرب، ܠܘܓܠ ܕܪܘܚܗ ܙܕ ܩܘܝ. ܐܡܐ ܗܘܠܝܟܘ ܡܩܐ ܫܪܝܪܘ ܗܪܟܐ ܠܘ ܟܘܕܥܢܘ. ܒܣ ܐܪܕܘܓܢ ܐܕܝܐ ܡܐ ܐܓܘ ܒܝܕ ܐܬܡܠ ܚܙܐ ܠܢ ܕܘܥܕܘ ܕܗܘ ܕܐ بلدية، ܐܝܕܐ ܡܕܠܗ ܒ144، ܟܒܝ ܕܡܢܘ ܠܐ ܬܢܫܪܘܢܘ ܒ110 ܗܘܠ 12% ܟܝܬܘ manipulation، حيلة ܘܓܢܘ، ܘܗܢܝ ܠܐܬܢܐ ܐܝ نتيجة ܕܐܓܘ ܒܘܝ ܓܘܢܘ ܕܡܝܣܘܡܝ ܕܡܢܐ ܕܐ بلدية ܟܝܬܘ ܦܪܫܘܢܘ. ܝܥܢܝ ܐܝܢܐ ܩܕ ܟܘܣܝܡܝ ܓܘ ܒܘܝܘ ܗܪܟܐ ܕܐܪܥܐ ܕܘܟ ܟܘ ܢܘܩܨܝ ܘܗܕ ܟܘ ܡܝܕܬ، ܐܘܬܘܡܬܝܫ ܟܘ ܙܝܕܬ. ܒܣ ܐܘ percent ܡܕܠܗ ܠܐ ܝܒܐ ܒ137، 38. ܗܘܟܐ ܒܬܪ ܣܐ. المهم ܟܘ ܡܚܫܘܐ ܙܘܟܘܬܘ ܩܡܘܪܘ ܝܠܗ، ܝܥܢܝ ܙܘܟܘܬܘ ܗܘܝ ܠܗ. ܝܥܢܝ فتح الله ܓܘܠܢ ܗܢܝ ܠܐ ܩܕܪ ܡܘܚܢ حاصل ܒܝܪܥܘܟܐ ܟܘ ܡܝܬܘܡܪ ܝܥܢܝ. ܟܘ ܡܝܬܘܡܪ ܒܣ ܐܢܐ ܟܘܡܢܘ ܗܢܝ ܐܡܪܝܟܐ ܠܐܬܘܐ ܚܕܪܬܘ ܕܕܝܫܝ ܥܠ ܘܙܪܘ ܕܐܪܕܘܓܢ ܕܙܐ alternative ܠܐܬܘܐ ܠܗ. ܐܝܕܐ ܐܪܕܘܓܢ ܕܙܝܘ ܐܝܡܐ ܗܦܐ غلبة ܩܫܝܬܘ فاشيستܝܘ ܗܘܠ درجة، ܠܓܘܪܢ ܕܐܢܐ ܐܘܪܘܦܝܐ ܕܐܡܪܝܟܐ ܠܐ ܝܒܐ ܡܕܒܪܐ ܕܝܘܡܐ دولة. ܟܬܘܐ ܠܗ problema ܪܒܐ ܥܡܐ غلبة فاشيستܢܝ. ܐܝܓܐ ܗܦܐ غلبة دولتچܝܘ، ܝܥܢܝ ܡܝ realidad ܕܝ جمهورية ܚܡܠܝ ܡܠܘ ܦܪܝܫܘ، ܘܕܡܘܩܪܛܝ ܗܫ ܠܘ ܟܡ ܬܚܡܠܝ ܠܗ، ܘܪܝܫܘܢܐ ܟܪܝܙܡܐ ܕܡܕܒܪܝ دولة ܬܘܪܟܝܐ alternative ܕܘ ܐܪܕܘܓܢ ܠܐܬܘܐ. ܒܣ شكل ܗܘܐ ܠܗ إشارة ܠܐܪܕܘܓܢ غلبة ܚܕ ܟܘܡܪ ܒܘ ܨܘܪܐ ܕܐܕܢ ܟܡܢܐ ܗܘܝܐ ܓܘܝ، ܒܝܛܪܘܐ، ܝܪܘܐ ܒܥܝܢܐ ܕܪܘܚܗ. ܐܡܪܝܟܐ ܐܒܝܥܘ ܕܡܘܠܗ ܝܥܢܝ ܢܩܐ ܕܒܥܝܢܐ ܟܝܒܢ ܦܪܚܝܢܐ ܦܘܙܘܟ. ܗܢܘ ܐܝܠܡ ܢܥܝܡܘ ܡܩܒܠ ܕܐܪܕܘܓܢ، ܝܥܢܝ ܠܐܬܘܐ concept ܕܡܬܚܪܝ ܠܗ ܡܚܕܘ ܢܩܐ. ܘفتح الله ܓܘܠܢ ܒܘ ܫܟܠܢܘ ܡܗܪܟܐ ܫܥܠܗ، ܒܣ opération ܒܕܐ ܠܗ ܠܘ ܬܝܡ. ܡܟܬܘܒܐ ܗܫ ܒܙܒܢܐ ܕܘܬܐ ܓܕ ܡܚܐ. ܐܘܢ ܗܪܟܐ ܟܒܥܢܘ ܥܒܪܢܘ ܓܠܐ، ܒܣ ܟܒܥܢܘ ܡܢܘ ܡܕܚܐ. ܐܘܢ ܠܐ ܟܡܬܝܩܢܘ ܐܡܪܝܟܐ ܟܡܣܬܥܡܠ ܐܪܕܘܓܢ، ܟܡܣܬܥܡܠܘ ܫܡܝ ܡܢܝܘ. ܟܘ ܫܚܘܛܐ ܚܕ ܚܘܡܬ ܟܡܝ ܚܕ marionette ܗܢܘ ܝܥܢܝ. ܘܡܠܬ ܟܟܘ ܒܗܢܘ ܦܢܣܝܠܒܢܝܐ، ܝܥܢܝ فتح الله ܓܘܠܢ. فتح الله ܓܘܠܢ، ܟܡܬܝܩܢܘ، بالعكس، ܗܢܝ ܝܢܐ ܟܡܣܬܥܡܠ ܝܘܡܐ ܥܪܒܘ. ܗܢܘ ܡܬܪܟܝܢܐ، ܐܘܢ ܟܡܬܝܩܢܘ ܡܬܪܟܝܢܐ ܚܝܪܬܬܐ، ܟܬܘ ܠܢ ܘܠܘܥܕܘ. Conspiration. ܟܠܢ ܐܘܡܐ ܥܪܒܘ، ܟܬܐ ܗܢܘ ܣܘܥܘܒܝܐ، ܟܬܐ ܗܢܘ ܚܝܪܬ. ܒܣ ܚܡܬܠܘ ܕܒܝܢܘ، ܐܝܢܐ ܩܕ ܥܒܪܬܘ ܕܘ ܥܝܪܩ. ܘܢܐܬܘ ܡܘܠܫܠܗ ܐܘ ܓܝܣܘ ܕܬܘܪܟܝܐ. ܒ2003. 2003. ܡܘܠܫܠܗ 60 ܫܢ̈ܐ. تكنيك، إيكونومي، ܓܘܠܐ، ܟܠ ܡܐ ܕܘܠܐ ܠܢ. ܒܣ ܢܩܐ لازم. ܓܘܙܢܝܘ ܬܡܘ ܓܥܒܪܝܘ ܠܥܝܪܩ، ܡܟܠܠܗ. ܗܢܘ ܟܡܚܝ ܒܣ ܬܪܝ ܠܢ ܚܣ ܠܟܝ ܣܒܘܬܐ، ܗܢܘ ܪܘܚܐ ܣܒܘܬܘ. ܗܢܟ ܡܣܬܥܡܠܝ. ܚܕ ܐܪܕܘܓܢ ܟܡܣܬܥܡܠ ܐܘܡܐ ܥܪܒܘ ܣܐ، ܡܣܬܥܡܠ ܗܢܘ ܣܐ، ܐܡܪܝܟܐ ܣܐ. طبعاً ܐܡܪܝܟܐ ܢܝ ܟܚܘܙܢ ܡܕܘܢ ܠܐ ܟܚܘܙܢ. ܐܘ غير ܫܘܠܘ، ܟܡܬܝܩܢܘ ܟܚܘܙܢ. ܐܘܢ ܕܥܪܝܢܐ ܢܩܚܬܘ ܠܡܐ ܡܠܘ ܐܪܕܘܓܢ ܡܢ ܡܫܓܠܐ. ܒܪ. ܡܛܐ ܠܗ بحث. ܡܠܐ ܣܝܡܝܢܐ ܩܘܡܝܣܝܘܢ ܣܚܬܘ ܫܘܬܦܬܘ. ܠܫܢ 1915 ܡܢ ܗܘܝ. ܫܘܬܦܬܘ ܥܡ ܡܢ؟ ܥܡ ܐܬܘܪܟܘܝ ܐܢܪܡܢܘܝ؟ ܥܡ ܐܢܪܡܢܘܝ. ܐܢܪܡܢܘܝ ܘܐܬܘܪܟܘܝ ܘܒܪܝܬܘ ܣܐ. ܘܕܝܘ داخل ܗܢ ܓܡܒܚܢܝ، ܓܡܦܬܫܝ، ܓܡܒܥܬܝ، ܡܢ ܗܝ ܒܢ 1915. ܗܬܐ ܡܝܩܡ ܟܕܥܬ. ܐܪܕܘܓܢ ܐܢܝ ܦܬܚ ܠܗ فتوحܘ ܕܩܘܒܪܣ، فتوحܘ ܕܥܠܘܝܐ، فتوحܘ ܕܟܘܪܕ، فتوحܘ ܕܐܢܪܡܢܘܝ، ܟܠ ܐܢܝ ܒܘ ܚܒܪܘ ܦܬܚܝ ܠܗ ܘܛܪܐ ܠܗ ܪܘܥܘܝܐ، ܕܘܣܐ، ܒܣ ܒܫܓܠܝ ܡܕܪܣܡ ܠܗ. ܐܝܢܐ ܩܕ ܗܘܝ ܐܘ فتوحܘ ܕܐܢܪܡܢܘܝ، ܝܥܢܝ ܐܪܡܢܝܐ ܟܠ ܡܕܡܪܐ ܠܗ، ܐܢܪܡܢܘܝ ܠܘ ܒܘܪܐ ܕܬܣܐ، ܠܘ ܒܘܪܐ ܕܬܣܐ ܟܬܘܒܐ تحت ܡܝܕܢܘ. ܡܩܒܠ ܠܗ، ܚܕܘ ܡܢ نقطة، ܕܡܝܣܡ ܐܘܪܬܩ ܩܘܡܝܣܝܘܢ، ܡܬܪܝ ܓܒܐ، ܘܥܡܐ غير ܣܐ، ܝܥܢܝ ܒܚܢܘܢܐ، ܡܩܒܠ ܠܗ. ܡܦܬܘܠ ܡܘ ܦܪܠܡܢܬ ܣܐ. ܐܪܕܘܓܢ، ܗܫ ܕܕܥܪ ܡܘܟܢܫܝܘ، ܐܬܝ ܩܠܒ. ܡܢ ܡܠܗ؟ ܡܠܗ ܐܘ ܫܘܠܘ ܕܩܪܒܐܓ ܕܠܐ ܡܫܪܐ، ܠܐ ܟܡܝ ܚܠܩܬܘ ܕܘܣܐ. ܐܠܘ ܟܬܘ ܒܘ فتوحܘ، مجبور ܦܬܚܝ ܐܚܕܘܕܬ بين أرمينيا وتركيا. ܠܐ ܦܬܚܢܐ. ܘܐܬܡܠ، ܒܥܝܢܝ ܫܓܠ ܢܩܚܬ ܥܝܢܝ ܡܝܕܐ ܡܠܗ. ܡܠܗ ܗܘܠ ܕܠܫܘܪ ܫܘܠܘ ܕܩܪܒܐܓ، ܠܐ ܟܡܦܬܘܚܝ ܐܚܕܘܕܬ. ܘܢܘ ܟܕ ܒܝܢܘ ܡܬܠܐ ܡܚܢܐ. ܕܘ ܐܘܪܬܩ ܩܘܡܝܣܝܘܢܢܘ. ܐܝܢܐ ܩܕ ܢܦܩ ܓܪܡܐ، ܕܣܘܗܕܝܕܢ ܕܘ ܣܝܦܘ، ܒܩܪܝܬܘ ܕܢܨܝܒܢ، ܒܘ ܙܒܢܘ ܣܐ ܟܬܘ ܐܝܢܐ ܩܝܘ ܝܘܣܦ ܗܠܓܘܓܠܘ، ܗܢܘ ܕܟܬܘ ܗܘ ܐܘ ܪܝܫܘ، ترك تاريخ. ترك تاريخ قورومܘ. ܕܘ ܫܘܬܘܣܘ، ܕܘܢܘ. ܗܢܘ ܚܕ ܟܡܢܟܪ، ܘܣܝܦܐ ܝܘܥܕܘ ܟܟܐ ܩܘܝܘܡܐ ܡܘܓܒܐ ܕܝ ܡܗܦܐ ܒܓܘ ܕܘ ܦܪܠܡܢܬܐ ܝܘ. ܐܟ ܓܪܡܢܟ ܡܙܪܬܘ ܠܗ ܥܠ ܒܪܝܬܐ ܟܠܗ، ܬܘܟܘ ܣܝܡܝܢܐ مشترك، ܝܥܢܝ ܡܫܘܬܦܐ ܒܘܚܘܢܐ ܐܟ ܓܪܡܢܝ ܕܡܢܗ. ܒܘ ܙܒܢܐ ܐܚܢܐ ܡܓܒܝܢܐ ܡܣܘܐ ܕܐܙܠܗ ܗܘ ܦܪܘܦܣܘܪ ܕܘܝܕ ܓܘܢܬ، ܗܘ ܘܓܝܪ ܚܒܪ̈ܢܐ ܥܡܗ، ܐܙܢܝ ܗܘ ܕܡܒܚܢܝ. ܐܙܢܝ ܐܟ ܓܪܡܢܟ ܟܬܘܢ ܬܡܐ ܒܝ ܡܥܪܬܝܘ، ܟܝ ܕܘܝܕ ܓܘܢܬ ܟܬܘ ܠܗ ܗܘ ܬܝܙ ܕܡܢܐ ܓܪܡܢܝ. ܟܬܠܗ ܒܘ ܟܬܒܐ ܕܝܣ ܟܬܘ ܠܗ، ܟܝ ܡܬܡܘܢܐ، ܐܝܢܐ ܩܕ ܐܙܢ ܬܡܐ ܓܪܡܐ ܠܐ ܦܐܫ ܬܡܐ. ܡܢ ܡܚܘܐ ܠܗ ܬܡܐ، ܝܣܦ ܐܠܗܐ ܓܘܡܐ ܠܗ، ܐܬܝܘ ܡܬܪܘ ܓܠܒܐ، ܡܘܒܠܗ ܓܪܡܐ ܟܠܗ. ܐܢܝ 90 ܫܢ̈ܐ ܠܐ ܩܠܝܥܢܐ ܠܡܝܐ. ܬܪܠܗ ܬܪܬܝ ܕܓܫܝܘܬܐ، ܘܐܢܝ ܣܐ ܡܪܗ ܒܕܘ ܘܟܬ ܕܪܘ ܡܠܝܐ، ܠܐ ܬܘܢ ܕܘ ܙܒܢܐ. ܝܥܢܝ ܗܪܟܐ ܟܡܚܘܢ ܐܬܘܪܟ ܕܒܥܬܪܘ ܡܕܒܪ̈ܢܬܐ، ܕܟܬܢܐ ܕܝ سياسة، ܕܒܥܬܪܘ ܢܗܢܬܐ، ܠܐ ܬܢܐ حاضرة ܣܝܡܝ ܦܠܚܘܢܐ ܕܟܬܢܐ ܡܫܘܬܦܐ، ܒܣ ܐܘ ܫܘܠܐ ܟܬܦܟܝܠܗ ܩܡ ܪܫܝܘ. ܝܥܢܝ ܗܪܟܐ ܐܝܢܐ ܩܕ ܟܡܝ ܐܘܪܬܐ ܩܘܡܝܣܝܘܢ، ܠܐ ܟܫܪܘ ܠܗ. ܘܥܡܝܕܢ ܬܠܡ ܬܝܩܢ ܠܘ ܚܡܕܘܢܝ. ܡܘܕܝܢܘܬܐ، ܣܝܦܐ ܠܝܬܘ، ܛܠܒܐ ܫܒܩܘܢܐ ܠܝܬܘ. ܐܝܫܓܠܝ ܟܪܚ ܒܝܐ، ܠܝܬ ܡܕܐ ܒܝܐ. ܛܠܒ ܪܝܫܐ ܒܣܝܡܐ. ܙܘܩ ܕܡܬ ܠܐܪܕܘܓܢ ܡܢ ܝܘ ܪܝܫܐ ܒܣܝܡܐ، ܟܕܘܡ ܠܚܣܐ ܟܪܕ ܩܛܝܕܝ، ܠܫܢܐ ܥܘܣܡܢܠܝ. ܠܫܢܢܐ ܓܢܘ ܛܠܒ ܠܝ. ܐܘܟܝ، ܥܘܕܘ ذكر ܠܗ ܡܠܢ 99 ܫܢ̈ܐ ܡܩܪܒܐ ܠ100 ܫܢ̈ܐ، ܥܘܕܘ ܒܘ ܒܦܝܘܬܐ، بمناسبة ܕ100 ܫܢ̈ܐ ܕܓܬܘܢ، ܒܬܪ ܦܫܬܘ، ܟܝܬ ܣܘܟܘܝܐ، ܟܝܬ ܢܛܘܪܐ، ܒܠܟܐ ܐܡܪܝܟܐ، ܐܘܒܡܐ، ܘܐܢܝ ܕܡܡܛܢ ܡܕܐ ܟܠܝܬܘ، ܡܕܐ ܪܘܫܡܝܬܘ، ܥܠܘ، ܟܡܝ ܕܢ ܐܪܡܢܘܝܐ، ܒܠܟܐ ܐܚܢܐ ܡܚܠܘܛܝܢܐ، ܒܠܟܐ ܠܘ. ܡܟ ܡܬܝܩܢܝܬܘ ܟܘܕ ܐܡܪܝܟܐ ܕܡܝܢܐ ܐܘܒܡܐ ܒܬܪ ܦܫܬܘ ܕܘܬܐ ܕܐܡܪܐ ܠܗ Armenian genocide، ܐܡܪܝܟܐ ܕܡܩܒܠܘ ܠܗ، ܝܥܢܝ ܕܐ ܬܘܪܟ ܒܥܝ ܠܐ ܒܥܝ؟ ܡܟ ܡܬܢܐ؟ ܗܝ، ܗܢܘ ܐܫܡܘ ܡܨܪܘ ܐܝܒܢ ܝܘ ܒܚܝܠܐ ܕܘ ܥܡܘ ܐܬܘܪܝܘ ܣܘܪܝܘܝܘ، ܐܘ ܕܟܐܡܪ ܪܘܚܐ ܐܘܪܡܘܝܘ ܟܠܕܘܝܘ، ܗܢܝ ܕܡܬܪܝ ܡܘ ܣܝܦܘ ܕܐܢ 1915 ܥܘܕܘ ܐܝܟܘ ܕܙܢܘ ܒܒܪܝܬܘ ܗܪܟܐ ܣܢ ܟܘܝܠܐ نقابة ܐܣܘܪܝܐ ܕܝܦܠܘܡܣܝ ܒܓܝܪ ܫܡܘܢܐ ܟܘܙܝܢܘ، ܕܝܦܠܘܡܛ ܥܠܘܝܐ ܡܢ ܕܐܘܪܘܦܐ ܣܐ ܟܘܠܘܩܝܢܐ ܢܩܒܬܐ ܐܘܚܐ ܒܝܪܐ ܕܐ صحبت ܕܟܘܐ ܥܠܘ ܣܝܦܘ. ܟܘܡܢܘ ܒܣܢ ܐܪܡܢܘܝܐ ܟܘܡܬܟܘܪܝ ܢܘܫܐ ܗܫ ܡܣܪܝ ܠܬܐ، ܝܥܢܝ ܐܘܙܢܡ ܕܡܝܢܐ ܟܘܒܐ ܕܘܪܘܫܐ ܒܐܘܢܝܒܪܣܝܬܐ ܕܠܝܘܢ ܐܘ ܦܪܝܣ ܐܘ ܒܪܠܝܢ، ܟܘܡܪ ܕܘܫܪܘ ܠܗ ܐܚܢܐ ܗܘܚܐ ܟܘܕܥܝܢܐ ܗܘ ܓܝܢܘܣܝܕ 1914 ܐܘ 15 ܐܢ ܐܪܡܢܘܝܐ. ܐܘܟܝ ܟܬܘܐ ܥܡܘ ܒمنطقة، ܒܕܝܪܒܟܪ ܗܘܠ ܗܙܚ ܡܫܝܚܘܝ، ܒܣ ܟܘܡܪ ܒܒ ܒܠܓܬ ܐܘ ܒܒ ܛܠܒܝܘܬܐ ܕܟܝܬ ܓܠܒܐ ܫܡܝܐ ܠܟܦܘܝܬ. ܐܢ ܐܪܡܢܘܝܐ ܗܢܝ 99 ܫܢ̈ܐ ܒܕܝܣܦܘܪܐ ܥܒܕܐ ܥܠܘ ܡܝܕܢܘ، ܝܥܢܝ ܡܝܢܐ ܩܕ ܡܗܓܪܐ ܠܣܘܪܝܐ ܘܠܒܢܢ، ܗܘܠ ܨܦܢ ܒܩܢܕܐ ܒܐܡܪܝܟܐ، ܒܦܪܢܣܐ، ܟܠܢܐ ܩܐ ܥܒܕܐ. ܐܚܢܐ ܒܟܡܐ ܫܢ̈ܐ ܝܐ ܚܪܘܝܐ ܥܒܕ ܠܢ ܗܘܣ ܥܒܘܕܘ ܦܠܓܘܝܘ. ܝܥܢܝ ܐܘܪܡܘܝܘ ܗܫ ܟܘܡ ܚܘܫܘ ܗܝ ܟܘܡ تمثل، ܘܥܡܘ ܟܠܗ ܟܕܙܟܣܘܢ ܒܫܡܐ ܕܪܘܚܐ سياسة، ܦܠܓܝܬܘ، ܐܝ ܚܣܪܐ ܕܝܕܢ ܕܐܬܘܪ̈ܝܐ ܓܙܢ ܟܣܝܡܝ ܕܘܟܬܘ سياسة ܦܠܓܝܬܘ، ܘܥܡܘ ܕܟܬܘ ܗܫ ܡܨܪܘ ܒܝܥܝ ܬܘ ܣܘܪܝܘ ܗܫ ܕܠܐ ܗܘܝ، ܚܕ ܟܘܡܪ ܠܘ ܣܡܢ ܐܟܣܒܬܝܪܢ ܠܘ ܐܬܘܪ ܠܘ ܐܘܪܡܘܝܘ، ܦܐܫ ܠܐ ܪܘܠ ܡܝ سياسة. ܝܥܢܝ ܚܝܠܐ ܕܐܢ سياسة ܗܫ ضعيفة ܝܢܐ. نتيجة، ܝܥܢܝ ܡܢ ܐܝܢܐ إذا ܐܘܒܡܐ ܕܡܘܕܐ ܡܕܐ. ܠܘ، ܠܘ، ܟܘܒܥܢܘ ܬܢܘ ܠܬܡܘ. ܗܝ ܟܘܠܘܙܡ ܕܡܝܢܐ ܥܘܕܘ ܘܥܡܝܕܢ ܒܟܠ ܐܫܡܘ ܡܢܕܝܕܐ ܐܘ ܣܝܦܘ ܗܘܐ ܣܒܘܬܘ مشترك. ܗܘܐ ܠܢ ܣܘܚܬܘ، ܟܝܬ ܚܒܪܘܢܐ ܟܘ ܥܒܕܝ، ܝܥܢܝ ܐܘܢܘ ܐܝܢܐ ܩܕ ܟܘܡܢܐ ܡܕܘܢܢܝ ܚܕ شكل ܕكريتيك، طبيعي ܟܘܡ ܝܩܢܘ ܟܠ ܦܠܚܘܢܘ ܕܟܬܘ ܒܫܡܐ ܕܘ ܥܡܝܕܢ ܒܢ ܫܡܘܢܐ ܟܠܗ. ܘܕܝܠܘܢܘ ܠܘ ܣܝܦܘ ܟܘܡܢܐ ܟܘܠܘܙܡ ܝܣܡ ܣܘܚܬܘ ܓܠܒܐ ܩܘܝܬܘ، حتى ܒܕ ܗܘܐ ܚܣܝܐ، ܕܗܘܐ ܩܫܐ، حتى ܕܗܘܐ ܡܓܒܐ ܡܫܘܬܘܣܢܝܐ سياسي ܟܠܗ. ܘܕܕܥܝ ܡܝܟܘ ܡܢ ܟܛܠܒܝ، إذا ܐܡܪܝܟܐ، إذا ܐܘ ܦܪܠܡܢܬܘ ܕܐܘܪܘܦܐ، ܐܘ حكومة ܕܝܣܟܢܐ ܘܬܪܟܐ، ܐܘ ܣܝܦܘ ܠܐ ܬܝܘ ܒܣ ܕܐܢ ܐܪܡܢܘܝܐ، ܕܥܡܐ ܡܫܝܚܘܝܐ، ܒܝܢ ܥܡܢܝܐ ܡܫܝܚܘܝܐ ܕܘܢܐ ܕܘܠ ܡܙܘܦܛܡܝܐ، ܕܝܠܘܢܘܝܐ ܐܚܢܐ ܣܘܪܝܘܝܐ ܗܘܝܢܐ. ܘܩܛܝܠ ܡܝܢܢ، ܐܘ رقم، ܝܥܢܝ ܚܕ ܟܡܝ ܦܠܓܢ ܡܠܝܘܢ ܐܘ 7000 ܠܐ ܬܝܘ مهم، ܩܫܝܥܝܢܐ ܡܚܠܘܢܐ. ܒܘ ܦܪܘܣܢܬ ܐܚܢܐ ܙܡܢ ܐܪܡܢܘܝܐ. ܝܥܢܝ ܩܫܥܠܢ ܐܚܢܐ ܢܘ ܗܬܐ ܟܘܡܢܘ. إذا 100000 ܗܘܝܢܐ ܡܬܡܠܢ، إذا ܡܠܝܘܢ ܗܘܝܢܐ ܡܬܡܠܢ. ܘܕܒܥܝܬ ܚܝܪܝܢܐ ܒܒܠܓܬ ܕܘܐܪܫ ܘܕܥܘܣܡܢܠܝ ܘܢܦܘܣܝܕܢ ܣܝܕܝܥܘ. ܝܥܢܝ ܙܬܪ تقريبا ܦܠܓܐ ܕܘ ܥܡܘ ܕܝ جغرافيا ܕܥܘܣܡܢܠܝ ܢܩܝܘ ܕܡܝܢܐ ܐܚܕܘܕܐ ܕܐ ܓܠܒܐ ܪܒܝܚܝܐ، ܒܣ ܕܢ ܟܬܢܐ ܘܡܠܝ ܡܝܣܟܝ ܕܐܕܝ ܝܘܡܐ، ܥܝܫܐ ܒܘ ܢܘܩܨܘ ܒܡܘ 40 ܦܪܘܣܢܬ ܡܫܝܚܘܝܐ ܗܘܠ 50. ܘܥܡܘ ܐܚܢܐ ܗܘܝܢܐ. ܝܥܢܝ ܟܝܒܐ ܚܡ ثابت ܘܡܝܕܢܘ ܒܟܠ ܩܪܝܬܘ ܐܘܠܝܐ ܕܙܘܚ ܗܫ ܟܬܠܢ ܥܝܬܐ ܘܕܝܪܘ. ܘܟܝܬܐ ܡܝܕܘܢܢܝ، ܐܢܐ ܩܐ ܐܘܒܡܐ ܡܢ ܟܕܘܡܪܘ ܢܘ ܟܘܡܢܘ، أعلن غلبة ܡܕܐ ܠܘ ܟܐܡܪ، ܒܠܟܐ ܠܫܢܢ ܢܪܡܢܘܝܐ ܕܐܡܪ. ܒܣ ܠܐ ܢܪܡܢܘܝܐ ܟܘܝܐ ܕܐܡܪ، ܝܥܢܝ ܒܡܘܫ ܡܘܚܐ أردوغان ܗܢܝ ܘܥܕܘ ܟܘ ܡܚܪܟܝ ܘܟܣܝܡܝ ܕحفري تحت ܐܝܕܝ. ܡܨܪܘ ܒܣ سياسة ܕܒܪܝܬܘ، ܐܝ ܕܪܒܘ ܡܩܐ ܓܠܘܙܡܐ ܬܘܪܟܝܐ ܗܘܠ ܒܬܪܫܬܘ، ܡܓܡܝ ܫܚܠܦ ܒܣܘܪܝܐ ܐܘ ܒܐܝܪܢ ܡܦܝܠܢܐ ܡܢ concept ܟܬܝ، ܡܨܪܘ ܒܫܘ ܫܘܛܐ ܟܠܗ ܝܘܡ. ܐܘܟܝ، ܝܥܩܘܒ، ܕܘܒܬ ܠܢ ܚܪܬܐ ܒܬܪ ܟܙܢ ܠܘ ܫܘܐܠܐ ܕܣܘܪܝܐ ܙܐ. ܘܪܟܐ ܠܡܘܫܢܐ ܟܠܙܡ ܠܢ ܟܠܢ ܕܘܝܠܢ ܬܚܪܣܘܬܘ. ܝܥܢܝ ܐܘ ܥܡܐ ܕܢܐ ܟܘ ܟܥܘܝܫ، ܩܫܘܬܘ ܣܝ ܕܢܐ ܟܘ ܟܥܝܫܝ، ܒܢܬܪܘܬܘ، ܕܝ ܕܝܣܦܘܪܐ ܟܠܗ، ܟܠܙܡ ܟܠ ܚܕ ܗܘܝܠܗ ܬܚܪܣܬܘ ܗܘ ܦܠܚܘܢ، ܗܢܝ ܡܘ ܒܡܘܝܘ. ܕܠܐ ܥܘܕܝܢܐ ܡܕܐ ܠܐ ܟܘܐ. ܐܘܪܓܐ ܕܒܝܢܐ ܠܗ ܡܬܠܘ ܒܣ ܒܣܘܝܕ، ܗܢܝ 15 ܫܢ̈ܐ ܚܪܘܝ، ܥܠ ܕܐܘܝ ܥܘܕܘ ܚܕܝ ܥܕܐ، ܕܘ ܦܠܚܘܢܐ ܕܘ ܣܝܦܘ، ܐܕܝܘܡ ܦܝܬܝܢܐ ܢܪܡܢܘܝܐ ܣܝ. ܒܓܠܒܐ ܕܟܘܬܢ ܢܪܡܢܘܝܐ ܟܘܬܢ ܟܛܠܒܝ معاونة ܡܢܝܢܐ. ܠܘ ܠܫܢ ܡܚܘܝܢܘ ܣܝ ܕܡܘܪܘܢܘ ܠܐ. ܕܣܘܝܣܪ ܟܐ ܡܟܦܝܘܢܘ. ܒܣ ܗܢܝ 15 ܫܢ̈ܐ ܟܝܬܘ ܦܠܚܘܢܘ ܚܕܝ ܥܕܐ. ܟܝܬܘ ܬܚܩܘܒܘ. ܘܗܘܝ ܡܘܕܝܘܢܘܬܘ. ܒܫܘܠܛܢܘ ܕܣܘܝܕ، ܝܥܢܝ ܒܦܪܠܡܢܬܘ ܕܣܘܝܕ، ܗܘܝ ܡܘܕܝܘܢܘܬܘ. ܗܢܘ ܦܠܚܘܢܘ. ܥܘܕܘ ܠܫܢ ܡܘܫܢܐ ܣܝ ܟܠܘܙܡ ܡܘܚܐ. ܥܠ ܟܚܘܝܪ، ܡܢ ܗܘܝ، ܡܢ ܠܐ ܗܘܝ، ܟܠܘܙܡ ܣܘܝ ܡܕܐ. ܕܘܝܠܗ ܬܚܪܣܬܘ خصوصي ܠܫܢܘܟܐ. ܐܡܘܫܢܐ ܕܘܪܘܝܘ. ܥܘܕܘ ܕܠܐ ܩܕܪܝܢܐ ܬܪܝܢܐ ܗܘܐ ܡܘܕܝܘܢܘܬܘ، ܒܚܝܠܐ ܪܒܐ ܕܒܪܝܬܘ، ܓܠܒܐ ܨܥܒܘܝܘ. ܒܬܪ ܣܝܡܝܢܐ motivation ܐܢܐ ܬܪܘܬܢܝ ܡܚܬܘ. ܐܠܘ، ܟܠܢ ܟܝܬܘ ܩܒܠ ܠܢ دولة ܬܘܪܟܝܐ ܡܢܟܪܘܢܝܬܘ professional ܝܘ. ܐ ܦܘܠܝܛܝܩܘܪܐ ܝܕܐ، ܐ ܡܒܚܢܘܢܐ ܝܕܐ، ܐ ܓܠܝܘܢܘܪܐ ܝܕܐ، ܝܥܢܝ ܐ ܓܙܬܓܝܐ ܝܕܐ. ܟܠܗ ܟܕܥܐ ܕܪܒܘ ܡܚܪܒܛܝ ܣܒܘܬܘ ܕܘ ܣܝܦܘ. ܘܕܠܡܝ ܬܡܪ، ܕܠܘ ܡܘܕܝܘܢܘܬܘ. ܝܥܢܝ ܠܝܬܘ ܗܢܘ ܒܝܐ. ܗܕܐ ܠܝܬܘ ܫܘܠܘ. ܘܟܕܥܝܢܐ ܣܝ ܐܚܢܐ، ܫܚܢܐ ܚܕ ܥܡܘ، ܫܒܩܘܢܘ ܕܡܢܘ، ܫܬܬܢܐ ܚܕܝܪ̈ܐ. ܢܦܩ ܦܘܠܝܛܝܩܘܪܐ ܡܢܟܪܐ ܣܝܦܘ، ܠܐ ܛܠܒ ܠܢ ܚܫܘܒܐ ܡܢܝܗܝ ܚܕܝ ܥܕܐ. ܢܦܩ ܟܘܗܢܐ ܚܣܝܐ ܡܢܟܪܐ ܣܝܦܘ، ܠܐ ܛܠܒ ܠܢ ܚܫܘܒܐ ܡܢܝܗܝ. ܗܫ ܐܚܢܐ ܗܢܘ ܟܠܘܙܡ ܣܝܡܝܢܐ. ܒܩܡܐ ܕܟܠ ܐܚܢܐ ܟܠܘܙܡ ܣܝܡܝܢܐ ܚܫܘܒܐ ܥܡ ܪܘܚܝܢܐ. ܗܢܝ ܐܝܢܐ ܩܕ ܟܡܢܟܪܝ، ܩܝܠ ܩܕܪܝܢܐ ܛܠܒܝܢܐ ܚܫܘܒܐ. ܗܢܘ ܥܘܕܘ ܕܡܪ ܠܗ ܠܘ ܢܥܡܢ ܕܡܝܢܐ ܥܘܕܘ ܐܝܫܬܝܐ ܐܘ ܦܪܠܡܢ ܕܐܘܣܬܘܪܝܐ، ܡܫܓܠܐ ܥܠ ܫܘܠܐ ܕܘ ܣܝܦܘ، ܡܪ ܠܗ Assyrische Genozid ܒܡܢ ܟܡܝܠܐ Völkermord. ܚܣܝܘ ܡܕܝܕܢ ܒܕܝܐ ܡܢܟܘ ܟܘܬܘܐ ܐܓܪܬܘ ܩܝ ܟܡܝܬܘ Assyrische، ܩܝ ܠܐ ܟܡܝܬܘ Aramische. ܡܕܪ ܒܕܐܡܪ ܥܘܡܪ ܒܝܬܝܟܘ ܣܝܦܐ ܝܕܢ ܟܘܡܪ ܐܘ ܫܡܘ مهم ܝܘ. ܗܕܐ ܓܠܒܐ ܩܛܪܘ ܪܒܘ ܒܝܢܘܬܝܢܐ. ܐܘ ܫܡܘ ܬܪܝ ܠܚܣܪ، تمام، ܗܘ ܣܚܐ ܝܥܢܝ ܡܫܘܠܐ. ܙܢ ܥܘܕܘ ܠܘ ܡܘܬܒܘ ܕܐܘܪܘܦܐ ܠܘ ܚܡܢ ܡܩܛܪܝ. ܕܐܘܪܘܦܐ ܕܐܡܪ ܐܚܢܐ Assyrische Genozid ܕܐܡܪ ܠܐ، ܐܦܢܕܡ ܦܘܕܘ ܗܢܘ Aramische Genozid. ܗܢܘ ܐܝܕܝ ܟܓܘܚܝ ܥܠܝܢܐ ܬܪܝ ܓܒ̈ܐ. ܗܢܘ ܩܛܪܘ، ܗܢܘ ܩܛܪܢܐ ܬܪܝܢܐ ܙܬܪܡܝܘ، ܚܕܘ ܫܪܝܪܘ ܒܦܠܚܘܢܐ ܕܟ ܡܬܝܩܢܘ ܓܫܘܪܐ ܫܘܠܢܝ ܟܠܗ. ܟܠܗ ܒܣܘܝܕ ܡܩܒܠ ܐܢ ܫܡܘܢܐ ܟܠܗ ܡܚܬܝ. ܠܝܬ ܠܘ ܫܘܠܘ ܠܘ ܩܛܪܘ. ܒܐܠܡܢܝܐ ܣܝ ܟܝܬܘ ܡܘܕܝܘܢܘܬܘ. ܝܥܢܝ ܩܨܕܝ ܕܘܟ ܐܘ ܫܘܠܘ ܕܘ ܫܡܘ ܒܠܟܐ ܚܕ ܚܓܐ ܟܡܝܬܚܘܐ. ܗܢܘ ܚܘܪܝܢܐ ܩܕ ܕܘܝܢܐ ܐܚܢܐ ܫܪܝܪ̈ܐ ܒܦܠܚܘܢܐ ܝܕܢ. ܕܕܥܝܢܐ ܡܘܟܒܥܝܢܐ. ܘܕܡܠܚܝܢܐ ܒܕܪܒܘ ܬܪܝܨܘ، ܘܣܒܘܬܐ ܕܘ ܣܝܦܘ ܠܝܬܘ compromise ܒܝܐ. ܫܒܩܘܢܘ، ܝܥܢܝ، ܠܝܬ compromise. ܚܐ ܐܝܢܐ ܩܡ ܓܒܝ ܕܡܢܟܪ ܠܗ، ܐܢܘ ܠܐ ܟܠܘܙܡ ܥܦܝܢܘ ܠܗ. ܠܝܬܘ، ܡܢ ܕܘ ܬܪܘܐ، ܬܪܘܐ ܕܒܥܐ ܦܛܪܝܪܟܘ، ܕܒܥܐ ܬܘ ܦܘܠܝܛܝܩܘܪܐ، ܠܐ ܟܠܘܙܡ ܚܐ ܗܢܘ ܥܦܐ ܠܗ. ܘܫܘܠܘ، ܐܝܢܐ ܩܕ ܡܣܟܝܢܐ ܠܐ ܒܘܚܐ، ܣܒܘܬܐ ܕܘ ܣܝܦܘ. ܥܘܕܘ ܕܡܝܢܐ ܐܚܢܐ ܠܣܘܝܕ، ܡܘ ܥܘܕܘ ܟܠܢ. ܟܡܒܠܫܝܢܐ ܕܘ ܦܠܚܘܢܐ. ܡܚܘܝܘ ܕ ܟܝܬܡܘ، ܕܢ ܢܪܡܢܘܝܐ، ܕܢ ܢܘܬܪܘܝܐ، ܕܢ ܣܘܪܝܘܝܐ، ܕܠܘ ܦܪܫܘܢܘ. ܟܠܗ ܡܩܪܘܝܐ ܡܘ ܥܘܕܘ ܠܫܢ ܡܘܫܢܐ ܡ ܟܠܘܙܡ ܡܝܣܡ. ܟܠ ܚܕ ܟܠܘܙܡ ܚܠܩܐ ܕܘܣܐ ܬܢܝ. ܟܝܬܘ ܕܘ ܓܠܒܐ ܟܬܘܒ̈ܐ، ܓܠܝܘܢܘܪ̈ܐ ܒܬܘܪܟܝܐ، ܘܕܟܬܢܐ ܐܢܐ ܒܢܝ̈، ܕܐܢܐ ܒܢܝ̈ ܕܩܛܘܠܐ، ܘܗܢܐ ܕܟܡܘܕܢ، ܘܟܬܘܒ̈ܐ ܥܠ ܐܘܚܐ. ܚܕ ܩܪܐ ܠܢ، ܦܪܣܐ، ܗܢܘܝܘ. ܝܥܢܝ ܟܠ ܚܕ ܟܠܘܙܡ ܗܘܐ ܡܩܦܐ ܡܕܘܢܐ ܕܩܘܕܪ ܣܘܝܡ ܕܘܝ ܡܘܕܝܘܢܘܬܘ ܕܣܒܘܬܐ ܕܘ ܣܝܦܘ. ܕܘܬܝܢܐ، ܛܠܘܟ ܡܕܐ ܡܟܡܠܬ ܡܝܩܡ ܕܘܬܝܢܐ ܠܣܘܪܝܐ. ܗܝ، ܐܘ ܡܕܐ ܕܘ ܝܥܩܘܒ ܟܘܡܪ ܫܪܘܠܘ، ܒܣ، ܝܥܢܝ، ܗܝ ܝܣܘܬ حقيقة، ܡܬܠܘ ܕܚܟܝ ܒܗ مفتخر، ܒܥܘܕܘ ܕܗܘܝ ܬܡܐ، ܡܢ ܣܡ ܠܗ، ܟܡܘ ܢܘܫܐ ܣܡܐ ܡܢ ܕܟܬܢܐ. ܗܘܢ ܡܬܠܘ ܕܚܐ ܐܝܢܐ ܩܕ ܥܒܕ ܒܫܪܝܪܘܬܘ ܟܝ ܒܗ ناجح. ܝܥܢܝ ܡܕܐ ܕܗܘܝ ܒܣܘܝܕ، ܟܠܘܙܡ ܚܐ ܡܝܩܪ ܠܗ. ܒܣ ܗܪ ܟܐ ܒܐܘܪܘܦܐ ܡܨܥܝܬܘ ܥܝܢܝ ܡܕܐ ܠܘ ܣܝܡ. ܚܝܪܬܘ ܕܚܟܘ ܡܬܫܡ ܒܕܠܘ، ܝܥܢܝ ܡܘ pratique ܐܘܢܘ ܡܕܐ ܕܚܙܐ ܠܝ ܟܝܬܘ ܫܚܠܘܦܘ. ܐܘܪܘܦܐ ܟܬܢ ܬܪܝܣܐ ܠܣܒܘܬܢ، ܒܣ ܐܚܢܐ ܟܠܘܙܡ ܩܘܕܪܝܢܐ ܡܦܗܡܝܢܐ ܠܗ. ܘܒܬܪ ܐܘ ܫܘܠܘ ܕܐܢ ܫܡܘܢܐ ܗܘܣܐ ܠܘ ܐܢ ܐܘܪܘܦܝܐ ܟܠܘܙܡ ܫܘܪ ܠܗ، ܐܚܢܐ ܫܘܪܝܢܐ ܠܗ. ܠܐ ܟܡܢ ܐܢ ܐܘܪܘܦܝܐ، ܝܥܢܝ ܚܕ ܐܘܪܘܡܘܝܐ ܐܘ ܐܘܬܘܪܝܐ، ܒܣ ܐܘܢܘ ܟܠܢܐ ܩܐ ܟܡܣܬܥܡܠܢܘ ܒܟܠ فصيحوتܐ ܐܘ ܫܡܘ ܣܘܪܝܘ. ܟܝ ܡܦܗܡܢܘ ܠܘ ܐܘܪܘܦܝܐ ܣܒܒ ܕܩܛܠ ܗܘܐ ܒܕܝܪܒܟܪ ܘܒܢܚܠ ܘܒܥܝܘܪܕܘ ܘܒܙܐ ܒܩܘܢܐ ܕܡܕܝܢܬ ܣܘܪܝܘ ܝܗܘܐ. ܐܘܟܝ، ܐܘ ܫܪܫܐ ܝܕܐ ܐܘܪܘܡܘ ܐܘܬܘܪܘ، ܒܣ ܚܕ ܣܘܪܝܘ ܡܫܝܚܘܝܘ ܩܛܝܠ ܬܡܘ. ܘܐܚܢܐ ܣܝ ܟܕܥܝܢܐ ܗܢܝ ܟܐ ܐܚܢܐ ܝܢܐ. ܗܪ ܟܐ ܐܚܢܐ ܟܠܘܙܡ ܩܘܕܪܝܢܐ ܦܗܡܝܢܐ ܚܕܘܕܐ. ܐܬܝ ܘܙܒܢܘ، ܕܐ ܓܒܝܕܢ ܛܘܪܢܐ conflict ܝܢܐ ܥܡ ܐܘܐ مصالح شخصي ܒܚܣܪܐ، ܠܝ ܨܒܘܬܘ ܕܝܡ ܬܝܕܢ ܓܘܢܘ ܕܩܘܕܪܝ ܥܒܕܝ ܥܡ ܚܕܘܕܐ. ܐܘܢ ܒܘܫ ܫܟܠܢ̈ܐ ܟܐ ܡܟܡܢ ܒܣ ܐܝ ܢܘܩܛܐ ܕܡܪܠܗ ܐܘ ܝܥܩܘܒ حقيقة ܘܠܨܝܬܘ ܕܚܫܘ ܠܐ ܩܘܕܪܝܢܐ ܡܝܕܝܢܐ ܡܝܬܢܘ ܫܚܢܐ. ܗܬܐ ܒܘ عربي ܟܘܡܪ كارثة، بهدلة، ܪܙܠܐ. ܩܫܘ ܚܣܝܘ ܐܘ حتى ܥܠܡܘܝܘ، ܐܝܢܐ ܩܕ ܡܚܩܪ ܥܡܐ ܕܘܢܐ ܡܩܕܫܐ ܕܘܥܐ ܡܝܕܝ، ܒܘ ܢܘܩܘܨ ܐܝܕܐ، ܠܐ ܟܘܡܢ ܢܛܪܘ ܡܩܛܠ، ܠܐ ܒܝ ܡܘܚܢܣܐ ܡܝܣܡ تشهير، تشهير، ܡܝܬܪܙܠ. ܝܥܢܝ ܐܝܕܐ ܚܣܝܘ ܓܕܘ ܡܢܐ ܩܕܝܫܘ ܗܬ ܘܟܡܬܡܬܠܐ ܕܐܘ ܡܫܝܚܐ ܝܕܝ ܘܐܝ ܡܬܐ ܝܕܝ، ܓܙܘܚܐ ܕܡܚܩܪܐ ܕܐܝܨܒܘܬܘ ܕܘܥܐ ܡܝܕܝ، ܝܥܢܝ conflict ܪܒܘ ܝܘ ܗܢܘ. ܘܥܡܐ ܕܘܢܢܝ ܗܫ ܟܘ عايشين ܒܫܟܠܐ ܕܡܒܕܠܐ، ܘܟܬܠܝ ܣܒܪܘ ܢܘܟܬܢ ܥܘܕܘ ܦܛܪܝܪܟܘ ܚܬܘ، ܥܠܝܡܘ، ܢܗܝܪܘ، ܝܠܝܦܘ، ܚܕ ܐܓܪܬܐ ܝܠܗ، ܝܥܢܝ ܚܕ ܒܘܥܘܬܘ، ܐܝܨܒܘܬܘ ܕܘ ܣܝܦܘ ܕܥܘܒܪܘ ܒܦܪܥܐ ܕܥܝܬܝܕܢ ܟܠܗ ܘܥܡ ܥܝܬܘܬܐ ܚܘܬܐ ܕܝܕܢ ܣܐ، ܕܡܥܒܕ ܚܕ ܥܝܬܘ ܘܥܡܘ ܥܠ ܐܝܨܒܘܬܬܐ. ܐܘܟܝ، ܕܘ ܐܬܝܢܐ ܠܣܘܪܝܐ، ܐܕܝܘܡ ܐܝܐ ܟܗܢܘܬܐ ܕܣܘܪܝܐ، ܐܝ ܨܘܥܐ ܕܬܘܪܟܝܐ ܕܟܘ ܡܫܬܥ، ܐܕܝܘܡ ܐܝܐ ܟܗܢܘܬܐ ܕܣܘܪܝܐ، ܟܘܕܥܝܢܐ غالبا ܒܠܒܠܬܘ، ܐ ܨܘܥܘܬܐ ܢܘܟܪܘܝܐ ܥܒܝܪܝ ܬܡܘ، ܠܦܐܫ ܩܘܡܘ، ܠܦܐܫ revolution، ܝܥܢܝ، ܕܘ ܥܡܘ ܕܝ ܕܘܟܬܘ ܕܩܝܡܝ ܕܘܪ ܢܘ حكم، ܘܐ ܨܘܥܘܬܐ ܢܘܟܪܘܝܐ ܚܕܐ ܡܢܗ ܬܘܪܟܝܐ ܥܒܝܪܝܢܐ ܣܬܐ ܒܘܚܐ ܥܘܒܘܪܝܬ. ܡܢ ܟܡܝܬܘ ܥܠܝܐ ܟܗܢܘܬܘ، ܐܝ ܕܪܒܘ ܟܒܐ ܬܝܡܘ ܐܝܨܒܘܬܬܐ، ܝܥܩܘܒ ܡܟܡܬ؟ ܗܘ ܥܘܕܘ غير ܡܘܩܘܨ ܚܠܟ ܚܘܙܐ ܒܣܘܪܝܐ. ܝܥܢܝ، ܒܩܡܝ ܕܟܠܗ ܕܥܪܝܢ ܐܘ ܫܘܠܘ، ܣܘܪܝܐ ܩܝ ܗܘܝ ܝܘܚܐ. ܬܪܝܢܐ ܨܘܥ̈ܐ، ܨܘܥܘܬܐ ܢܘܟܪܝܐ، ܟܝ ܨܘܥܘܬܐ، ܟܠ ܕܘܟܬܐ ܟܝܬܘ. ܘܪܓܝܡܢ ܐܢܝ 40 ܫܢ̈ܐ ܕܝܟܬܬܘܪܝܘ. ܙܕܩܐ ܢܘܫܘܝܐ ܠܝܬܘ، ܕܝܡܘܩܪܛܝܘܬܘ، ܚܐܪܘܬܘ ܠܝܬܘ. ܐܢܣܢܐ ܕܒܝ ܒܕܐܝܐ ܩܝܡܝ ܛܠܒܐ ܚܐܪܘܬܘ، ܕܝܡܘܩܪܛܝܘܬܘ. ܗܘ ܕܥܪ ܥܠܝܗ ܒܘ ܙܝܢܘ، ܒܘ ܩܛܠܘ، ܒܘ ܬܩܬܝܠܘ. ܘܡܛܝܘ ܒܬܪ ܠܐܝܟܢܝܘܬܘ ܥܕܘ، ܦܐܫ ܗܘܝ ܩܘܨ ܒܝܗ. ܘܩܘܨܢܘ ܚܠܝܩܝ. ܐܚܝܠܐ ܟܬܢܐ ܡܫܠܡܘܢܐ ܩܫܝܐ. ܗܢ ܡܘ ܥܝܪܩ، ܗܢ ܡ ܩܛܪ، ܗܢ ܡܝ ܣܥܘܕܝܐ، ܗܢ ܡܘ ܐܝܪܢ، ܗܢ ܡ ܚܙܒ الله، ܟܠ ܕܘܟܬܘ. ܟܝ ܗܢܘ ܣܥܘܕܘ ܟܡܚܘܝ، ܒܢܝ ܫܢ̈ܐ ܚܪܘܝܢܝ ܡܝܕ ܕܢܦܩ، ܟܠܗ غالبا ܡܢ ܕܘܢܐ ܡܢܝ ܐܘ ܪܓܝܡ ܒܬܪܝܐ ܝܘܣܬܐ. ܝܥܢܝ ܥܕܘ ܟܚܝܪܝܢܐ ܐܪܝܫܘܢܐ ܕܟܬܢܐ ܕالنصرة، ܗܢܝ ܕܟܡܢܐ بلاد الشام ܘܥܝܪܩ، ܗܢܝ ܚܕ ܓܒܐ. شام وبغداد. ܐܝ، ܗܢܝ ܕܢܦܩ. ܠܐ، ܥܝܪܩ ܘܫܡ. بلاد الشام، ܐܝ، ISIL، ISIS. ISIL، ISIL. ܐܝ، عراق والشام دولتي، ܐܝ. ܗܢܝ ܕܢܦܩܝ، ܐܪܝܫܘܢܬܐ ܟܠܗ، ܡܝܩܡ ܟܡܘ ܫܢ̈ܐ، بشار أسد ܡܘܦܩܝܠܗ ܡܚܒܘܫܝ. ܒغالبا ܕܟܘܬܘ ܥܕܘ ܚܬܘ ܢܦܩ. بشار أسد ܟܬܠܗ ܨܘܥܘ، ܐ مخابرات ܟܬܠܗ ܨܘܥܘ ܒܢܝ ܕISIL. ܝܥܢܝ، ܗܢܝ ܠܝܬ ܥܝܢܐ. ܐܢܐ ܩܐ ܥܕܘ، ܐܝܢܐ ܩܐ ܡܣܟܝܢܐ ܠܐ، ܠܝܟܘ ܝܙܠܬܬܐ، غير ܡܘܩܘܨ ܠܟ ܚܙܝܢܘ ܦܐܫ. ܒܪܝܬܘ ܣܬܐ، ܘܡܥܪܒܘ ܣܬܐ، ܐܡܪܝܟܐ ܣܬܐ، ܠܟܒܥܝ ܡܕܚܠܝ ܦܐܫ ܒܘ ܫܘܠܢܘ. ܟܒܥܝ ܘܟܚܝܪܝ، ܟܡܦܪܓܝ ܟܡܝ، ܬܪܘܚܠܝ ܚܕܘܕܐ، ܬܪܒܝܙܝ ܘܕܡܕ ܚܕܘܕܐ، ܗܘܠ ܒܛܠܝ. ܐܢܐ ܩܐ ܒܘ ܡܝܕܢܐ ܡܢܝ ܕܟܘܚܠܝ ܕܪܒܘ، ܐܚܝܠܐ ܕܟܬܢܐ ܢܚܝܠܐ. ܚܝܠܐ ܢܚܝܠܐ ܣܐ ܚܡܢܝ ܚܢܢܐ. ܝܥܢܝ ܐܘ ܥܡܘ ܡܫܝܚܝܐ ܓܘܢܝܬ ܡܫܓܢܘ ܠܘ. ܟܝܬܘ ܗܘܢ ܪܘܡ ܟܡܝ ܪܘܚܝ، ܟܝܬܘ ܗܘܢ ܐܪܡܢܘܝܐ، ܟܝܬܘ ܗܘܢ ܡܥܡܝܕܢ، ܣܪܘܝܐ، ܟܠܗ ܓܘܢܝܬ ܐܢܝ ܟܘܚܠܝ ܕܪܒܘ. ܥܘܕܝ مسألة ܕܘ ܣܘܪܝܐ، ܬܘܪܟܝܐ، ܝܫ ܟܬܠܗ ܓܢܕܐ ܪܘܚܐ. ܣܘܪܝܐ، ܐܠܐ ܬܘܪܟܝܐ ܝܐ ܓܢܕܐ ܡܢܝܘ، دولة بشكل ܣܢܬܝܐ ܟܡܩܕܡܘ. ܡܣܒܐ، ܬܡܘ ܟܕܥܝ ܒܪܝܫܘܢܘܬܘ، ܒܫܘܠܛܢܘܬܘ. علوي. علويܘ، ܗܢ ܟܡܐܝܕܝ نحن ܢܛܝ. ܐܝܢܐ ܬܐ، ܠܐ ܟܘ ܓܙܡܘ ܒܠܘ ܕܝܡܘܩܪܛܝܐ ܬܘܪܟܝܐ ܬܡܘ. ܠܐ ܟܘ ܓܙܡܘ ܒܠܘ ܚܐܪܘܬܘ ܬܡܘ. ܐܝ ܬܚܪܣ ܕܐ غير ܡܝܕܝ، ܠܫܢ ܬܡܘ. ܘܚܪܣ ܕܘ، ܐܝ مسألة ܣܘܪܝܐ، ܝܥܢܝ، ܐܘ ܥܡܝܕܢ، ܐܚܢܐ ܐܝ أغلبية ܕܢܛܪܘ، ܝܥܢܝ، ܐܢܘ ܗܪܟܐ ܟܠܢ ܩܟܡܢܘ. ܘܓܒܘ ܕܝܡܘܩܪܛܝܘ ܘܐܬܘܪܘ، ܝܥܢܝ ܕܡܝܢܐ ܘܗܢܘ. ܬܟܣܘ، ܐܡ ܬܟܣܬܘ. ܝܥܢܝ ܐܝ ܟܠܝܬܘ ܕܟܠܝܘ، ܡܘ ܝܘܡܘ ܩܡܘܝܘ ܟܠܝܬܘ ܕܟܬܝܘ، ܗܢܘܝܘ، ܬܪܝܨܬܘܝܘ. ܟܠܝܘ ܠܫܢ ܐܝ ܚܐܪܘܬܘ، ܟܠܝܘ ܠܫܢ ܙܕܩܐ ܕܘ ܥܡܢܘ. ܒܣ ܒܘ ܩܠܐ ܣܢ ܟܝܟܘ، ܥܘܕܐ ܐܚܝܠܐ ܟܝܟܝ ܒܝܐ، ܗܘܝ ܩܘܨ ܬܡܘܣܐ. ܒܣ ܐܝ ܟܠܝܬܐ ܕܐ ܒܝܕܘܟܬܘܝܘ. ܟܝ ܠܘ ܡܢܛܪܘ غير ܡܝܕܝ. ܝܥܢܝ ܡܢܛܪܘ ܡܝܢܐ ܕܙܝܐ ܕܡܐܝܕܘ ܪܓܝܡ ܕܒܫܪ، ܘܕܘ ܒܒܝ ܕܣܡܠܗ، ܗܢܝ 40 ܫܢ̈ܐ ܕܡܢܟܪ ܠܗ ܙܕܩܐ ܕܘ ܥܡܢܘ. ܡܢܟܪ ܠܗ ܗܝܘܬܐ ܕܝܗ، ܡܢܟܪ ܠܗ ܚܐܪܘܬܐ ܕܝܗ. ܝܥܢܝ ܐܘ ܥܡܘܢ ܐܘ ܚܕ ܡܝܕܝ ܢܛܪܘ. ܒܠܟܐ ܡܢܛܪܘ ܡܝܢܐ ܙܬܪ، ܕܡܬܟܣܘܐ ܘܕܡܣܝܛܪܘܐ ܥܠ ܐܘ ܥܡܘ. ܟܝܬܘ ܫܡܐ، ܟܝܬ ܟܪܝܬܝܟܘܪܐ ܟܘܡܪ، ܒܬܪ ܡܕ ܣܡܐ kidnap، ܚܛܦܐ ܘrevolution ܠܐ ܚܝܠܐ ܘܬܢܝ ܕܝ ܛܝܘܬܘ ܡܢ ܕܟܬܝܘ ܒܬܪܝܐ، ܒܠܟܐ ܟܠܘܙܡ ܡܝܕܘܐ غير ܟܠܝܬܘ ܗܘ ܟܝܬܘ ܟܪܝܬܝܟܐ. ܐܢܝ، ܐܢܘ ܫܘܠܘ ܪܘܚܝ، ܒܠܟܐ ܐܚܢܐ ܠܐ ܗܘ ܝܥܢܝ ܨܘܝܥܐ ܥܡܢܐ ܚܢܘܢܐ ܛܝܘܝܐ ܘܥܡܘ ܘقاعدة ܥܡ ܐܚܪ̈ܢܐ، ܒܬܪ ܡܕ ܚܫܝܒܝ ܥܠ ܥܝܢܝ ܓܒܘ ܨܒܝܥܝ ܥܡܗ، ܗܘܟܐ ܝܘ. ܐܢܘ ܢܛܪܢܘ ܡܢܝܗܝ ܠܐ ܗܝܘ. ܙܬܪܡܐ ܗܝܘ ܬܟܣܝܘ ܥܡ ܐܬܝ. ܕܡܚܝܕܝܘ، ܝܥܢܝ، ܕܩܕܪܝܘ ܡܕܦܥܝܘ ܥܠ ܪܘܚܝܗܝ. ܐܝ ܕܘܟܬܐ ܕܟܕܢܐ ܟܠܝܐ، ܝܥܢܝ، ܕܗܘܢ ܚܕܝܪ̈ܐ ܗܢܣܐ ܕܡܕܦܥܝ ܥܠ ܪܘܚܝܗܝ. ܠܐ ܬܘܠ ܬܡܐ ܕܐ ܐܚܪ̈ܢܐ. ܐܘܟܝ. ܐܢܘ ܟܠܝ غير ܚܙܝܬܘ ܥܠ ܣܘܪܝܐ. ܝܥܢܝ، ܡܙܒܢܐ ܕܚܘܟܡܘܐ ܦܪܢܣܐ ܬܡܘ ܘܒܓܘܓܪܦܝܐ ܕܠܘܒܢܢ ܙܬܢ ܗܠ 1946 ܘ48 ܠܘܒܢܢ ܘܣܘܪܝܐ ܚܕ ܚܕܘ دولة ܗܘܐ ܒܘܚܬ ܕܚܘܟܡܘܐ ܦܪܢܣܐ ܬܡܘ ܘܥܡ ܐܝܕܢ ܓܠܐ ܒܝܬܢܝ ܚܘܝܘܐ. ܒܬܘܪܟܝܐ ܘغير ܕܘܟܬ̈ܐ ܡܩܛܘܠܘܐ ܝܢܐ ܕܝܣܐ ܡܗܓܪܝܘܐ ܝܢܐ ܠܬܡܘ. ܡܕܝܢܐ ܡܘ ܒܒܘ ܕܒܫܪ ܘܠܐ ܦܪܟܐ ܡܚܦܕܣܬ، ܡܘ ܣܒܒ ܕܥܝܫܢܘ ܒܣܘܪܝܐ ܘܕܝܪܐ ܟܘܕܥܢܘ ܐܫܡܘ system ܘܐܘ ܪܙܝܡܢܘ ܡܩܪܝܘ. ܐܘܟܝ، ܠܓܘܪܢ ܕܐ ܢܘܪܡܐ ܕܘ ܕܡܘܩܪܣܝ ܕܐܘܪܘܦܐ، ܟܘܡܝ ܬܡܪܐ ܕܝܟܬܬܘܪ. ܒܣ ܐܘܢܘ ܟܘܡܢܐ ܕܝܟܬܬܘܪܢܝ، ܠܘ ܒܘ ܙܪܪ ܕܓܠܐ ܒܚܒܪܘܢ ܚܕܘ ܝܚܩܘ ܒܟܘܬܘܟܪܝ ܐܘ ܐܝ ܡܛܟܣܘ ܕܟܡܘܠܘ ܥܡ ܐܝܕܢ ܠܐ ܬܝܘܟܐ. ܐܘ ܥܡ ܐܝܕܢ ܠܘ ܡܢܟܪ ܒܣܘܪܝܐ ܚܕ ܣܘܪܝܘܝܘ. ܠܘ ܘܠܗ ܐܡܟܘܢܐ ܚܕ ܐܝܡܬܘ autonome، ܠܝܬܘ ܒܗܘܝܐ ܚܕ ܡܫܝܚܘܝܘ ܡܝܩܪ، ܒܣ ܐܝܢܐ ܪܫܘ ܕܘ استخبارات ܐܘ ܕܝ دولة ܕܡܫܓܠܘܐ ܘܡܪܘܐ ܣܘܪܝܘܝܐ. ܝܥܢܝ ܠܘ ܡܪܐ ܒܣ ܡܫܝܚܘܝܐ. ܦܘܪܫܘܐ ܐܘ ܣܘܪܝܘ ܐܪܡܢܘܝܐ ܡܚܕܘܕܐ. ܘحتى ܚܦܕܣܬ ܐܝܢܐ ܩܕ ܟܙܘ ܦܛܪ ܐܪܚܝܕܢ ܒܐ 93 ܥܡ group ܕܚܣܝ ܥܠܘܝܐ ܓܒܐ، ܗܝܟ ܠܟܛܘܥܢܘ ܘܚܬ ܐܘ ܒܣܘܪܝܐ ܝܢܘ، ܐܘܡܪ ܣܘܪܝܐ ܕܘ ܥܡܘ ܣܘܪܝܘ ܘܒܫܡܝܟܘ ܝܘ، ܘܒܫܝܢܘ ܐܬܘܬܘ ܠܘ ܒܝܬܬܟܘ. ܝܥܢܝ ܣܘܪܝܐ ܕܬܟܘ ܝܘ. ܕܘ ܥܡܘ ܣܘܪܝܘ. ܡܫܢܘ ܚܬܐ ܡܝܟܘ ܫܡܥܬ ܠܗ ܘܠܡܢ ܩܝܠܐ ܠܘܟ ܝܘ؟ ܠܘ ܫܡܥܢܐ، ܩܪܝܘ ܠܝ ܒܓܙܝܬܐ ܕܣܘܪܝܐ ܘܫܡܥܢܘ ܠܗ ܡܘ ܪܫܘ ܕܘ استخبارات ܟܬܘܐ ܚܕܝܪܘ ܬܡܘ. ܩܝܟܘ ܡܫܢܘ ܠܝܢ ܡܚܬ ܠܝ ܐܫܬܓܠ ܝܕܘܟ ܐܝܢܐ ܩܐ ܚܪܬܐ ܣܡܢܐ ܡܩܒܠܘܢܘܬܐ ܡܚܬܘ ܠܝ ܒܘ ܟܬܘܝܕܝ ܢܘ ܦܛܪܝܪܟܘ ܐܡܪ ܠܗ ܡܕܥܠܗ ܦܠܡܐ ܕܠܫܢ ܕܘܕܥܢܘ ܐܘ ܡܒܥܘ. ܠܘ، ܠܘ، ܡܘ ܒܡܘ ܗܬܐ ܗܘ ܚܘܐ. ܠܟܒܥܢܘ ܕܒܝܢ ܫܡܘ ܗܫܘܙ ܠܗ ܡܘ ܟܘܥܘܫ ܒܣܘܪܝܐ ܚܕܝܪܘ ܗܘܐ ܐܘܡܪ ܗܘ ܚܡ ܠܘ ܢܚܙܐ ܠܝ ܒܓܙܝܬܐ ܕܠܘ ܕܥܢܘ ܩܘܪܢܘ ܥܪܒܝ، ܕܐ ܐܣܪܝܘ ܐܝܕܢ ܐܡܝ ܟܠܐ ܗܘ ܚܡܪ ܠܘ ܡܢܘ ܓܠܐ ܒܡܕܐ ܒܣܝܡܘ ܝܘ. ܘܒܬܪ ܚܡ ܪܫܘܢܐ ܕܘ استخبارات ܕܟܬܘܝ ܠܝ ܣܘܪܐ ܥܡܘܢܘ سياسي، ܐܘܡܪ ܐܘܢܘ ܚܕܝܪܘ ܝܢܘ ܒܘ group ܐܝܢܐ ܩܕ ܗܘ ܚܡܪ ܠܗ، ܐܘܡܪ ܓܠܐ ܒܘܢܘ ܢܚܢܘ ܥܠ ܟܘܥܫ ܥܠ ܕܝ ܡܡܪܘ ܕܘ ܦܛܪܝܪܟܘ ܐܘ ܡܚܬ ܠܝ. ܚܦܕܣܬ ܡܪ ܠܗ ܗܝ ܕܥܬܘ ܝܘ. ܐܘ ܦܛܪܝܪܟܘ ܡܕܥܪ ܠܗ نحن نفتخر، نحن عرب ܥܘܕܘ ܡܚܣܐ ܡܚܣܢܐ ܒܨܠܐ ܘܬܝܕܐ. ܠܟ ܚܘܙܢܘ ܓܠܐ ܒܫܦܝܪܘ ܕܪܫܝܢܐ ܐܝ سياسة ܕܘ ܦܛܪܝܪܟܘ. ܠܘ، ܠܘ ܕܪܫܝܢܐ ܠܗ، ܒܣ ܐܘ ܡܡܪܘ، ܝܥܢܝ، ܐܘ ܡܡܪܘ ܡܘ ܒܡܘ ܝܘ. ܐܟܕܘ ܝܘ، ܡܩܝܕܘ ܝܘ. ܠܐ ܓܢܬܘܟܐ ܟܘܒܥ. ܡܩܝܕܘ ܝܘ. ܢܥܡܢ، ܐܪܟܐ ܒܩܡ ܕܟܠܗ، ܐܝ دولة ܣܘܪܝܐ، دولة ܐܫ ܡܥܠܐ ܝܘ، دولة سورية العربية. ܐܬ ܐܝܢ ܡܫܓܘܠܬ ܣܘܪܝܘܝܘ، ܒܘ ܐܫܡܘ ܟܝܬܘ. ܐܘܟܝ. ܚܘܪ. ܗܕܐ ܪܙܝܡ ܢܘܫܘ ܠܟ ܣܡܐ مقايسة ܥܡ ܐܪܟܐ ܥܡ ܐܘܪܘܦܐ. ܚܠܟܘ ܠܗ ܗܢܢܘ. ܒܣ ܝܥܩܘܒ، ܒܣ ܢܘ ܟܘܒܥܢܘ ܡܟܡܢ ܚܙܝܬܝ. ܢܘܗܪܘ. ܐܪܟܐ 40 ܫܢ̈ܐ، 40 ܫܢ̈ܐ. ܢܘܗܪܘ ܒܣ تكنيك، ܐܝܢܐ ܩܕ ܕܡܪܟܘ ܒܬܪ ܡܘ ܦܪܢܣܐ، ܐܫܡܐ الجمهورية السورية. ܐܬܘܐ عربية. ܥܘܕܐ ܗܘܝ عربية. ܒܬܪ ܐܬܝ ܘܒܥܬ ܡܚܬܝ عربية. ܥܠ ܕܘܟ ܡܫܓܢܘ ܠܘܟ. سوريا العربية ܝܘ. ܐܝ ܗܝܘܬܐ ܕܘܟ ܡܡܢܥܬܘ. ܘܠܫܢܐ ܕܘܟ ܡܡܢܥܘ. ܒܬܪ ܡܪܟܘ ܠܗ system ܕܐ مخابرات، ܒܒܘ ܥܠ ܒܪܘ، ܐܡܘ ܥܠ ܒܪܬܘ، ܒܪܬܘ ܥܠ ܗܢܘ، ܟܠܗ ܗܘ ܡܚܒܪܟܝܐ. ܗܪܟܐ ܒܐܘܪܘܦܐ ܟܠܗ ܗܢܝ ܠܗ ܗܢܘ، ܠܐ ܣܡܝܢܐ ܠܗ ܝܘܚܐ دولة ܘܥܡ ܐܝܕܢ ܬܢܚܘܝܘ، ܡܐ ܬܢܚܘܝܘ. ܦܠܓܘ ܙܬܪ ܡܘ ܥܡ ܐܝܕܢ ܡܗܙܡ ܠܗ ܒܘ رژيم ܕܘ ܒܒܘ ܒܫܪ، ܝܥܢܝ ܡܘܚ ܗܢܘ ܐܣܕ ܘܕܘ ܒܪܘ، ܠܐ ܡܗܙܡ ܠܗ، ܘܥܡ ܐܝܕܢ ܠܐ ܡܓܠܘܐ ܠܗ ܡܘ ܗܢܘ ܒܣܘܪܝܐ. ܝܥܢܝ ܠܐ، ܘܫܘܠܘ ܠܐ ܟܘ ܗܬܐ. ܟܡܢ ܐܢܝ ܓܠܒܐ ܡܕܘܢܐ تكنيك ܝܢܐ ܠܐ ܥܒܪܝܢܐ ܠܐ ܕܝܬܝ. ܠܝܬܘ ܐܝ ܕܪܒܘܟ ܚܘܙܬ مشكل ܟܝܒܐ ܨܘܦܝܘ ܐܕܝܘܡ. ܗܝ ܣܘܪܝܐ ܚܘܪ ܐܘܢܘ ܕܒܝܢ ܚܙܝܬܝ ܕܝ ܟܠ ܚܕ ܕܪܒܘ ܕܡܬܝܩܢܐ ܕܪܒܘ ܕܫܘܪܚ ܣܘܪܝܐ ܬܪܘ ܫܘܪܚ ܠܗ. ܐܘܢܘ ܠܘ ܟܡ ܐܕܢܘ ܐܝܐ ديكتاتور ܒܝܪܥܘ. ܒܣ ܐܘܢܘ ܥܕܘ ܟܡܢܘ ܠܗܢ ܐܘܪܘܦܘܝܐ ܨܕܡ ܐܠܝ ܛܘܡܐ ܥܡ ܐܡܪܝܟܐ ܒܘ ܥܝܪܩ ܠܘ ܥܡ ܐܝܕܝ. ܗܪ ܟܣ ܡܘܬ ܕܘ ܥܡ ܐܝܕܝ ܟܘ ܕܘܪܫܢܘ. ܐܠܝ ܐܘ ܥܡ ܐܝܕܝ ܐܘ ܣܘܪܝܘܝܘ، ܕܢ ܟܘܡ ܪܘܚܐ ܡܠܟܘܝܘ، ܘحتى ܘܪܢܘܣ ܒܣܘܪܝܐ، تحت حكم ܕܒܫܪ ܛܘܡܐ ܕܗܘܝܐ تحت حكم ܕالقاعدة، جبهة النصرة ܘغيره. ܘܐܝܡܬܐ ܟܐ ܨܘܠܚܐ ܘܪܝܚܘ ܟܘܡܪ ܛܘ ܣܡܘܢܘ ܡܝ ܣܥܝ ܩܡܝܬܐ ܐܡܪ ܠܝ ܠܘ ܛܘ ܣܡܟܘ ܘܠܘ ܛܘ ܟܘ ܣܝܡܘ. ܐܝ ܕܪܒܘܟ ܠܘܙܡ ܣܝܡܝܐ ܒܚܝܪܬܐ. ܐܘܡܢܘ ܟܘ ܠܘܙܡ ܟܘܠܘܬܘ ܡܦܪܓܘܬܘ ܒܫܪ ܡܥܕܘܠ 4 ܝܘܡܐ ܠܘ ܟܘܙܐ. ܒܫܪ، ܗܢܟ ܒܘܚܫܘܬܐ ܩܕܐܦܝܘ، دولة ܕܝ ܟܕܪܐ، ܐܘܡܢܘ ܒܫܪ ܠܐ ܬܝܘ ܡܙܘܠܘ، ܟܘ ܚܘܙܢܘ ܐܕܢ ܓܕ سياسي ܕܝܪܥܘ. ܟܠܢܐ ܕܝܡܛܐ ܟܣܘ ܡܫܬܝܠܘܢ ܬܗܠ ܥܕܘ، ܕܟܬܘܐ ܠܗ ܣܘܪܝܐ ܥܡܝ ܡܝ ܣܥܐ ܩܡܝܬܘ ܕܒܕܝܠ ܐܝܠܡ ܒܓܘ ܣܘܪܝܐ ܘحرب ܗܠ ܥܕܘ. ܥܡܝܢܐ ܕܕܪܫ ܠܝ ܒܣ ܣܥܬ، ܐܘܡܢܘ ܒܫܪ ܠܐ ܬܝܘ ܡܙܘܠܘ. ܟܘܕܥܢܘ ܡܝ ܣܘܪܝܐ ܕܐ ܢܚܢܐ ܕܟܬܠܢ، ܡܝ ܪܘܣܝܐ ܟܘܕܥܢܘ، ܡܝ غير ܫܟܠܬ، ܐܝ سياسة ܕܟܘܡܠܚ ܒܘ ܦܪܬܝܟ ܬܡܘ، ܐܚܝܠܐ terrorist ܟܘ ܥܒܪܝ ܘܐܚܝܠܐ ܕܒܫܪ، ܡܩܐ ܐܝ ܕܢܓܐ، ܐܝ ܕܪܒܘܝܘ. ܐܘ ܡܢܘ ܠܐ ܬܝܘ ܡܙܘܠܘ. ܒܘ ܚܫܘܬܐ، ܐܘܟܝ. ܕܝܟܬܬܘܪܝܘ ܟܕܙܐ ܟܕܘܬܐ مخالفة ܕܡܘܩܪܛ، ܐܘܟܝ. ܕܗܘܝܐ مخالفة ܒܘ ܫܟܠܢܘ ܕܟܡܦܬܟܪܘܬܘ، ܟܕܘ ܒܝܚܐ ܩܐ ܕܐܗܐ ܥܡܐ ܐܝܕܢ ܘܝ ܗܘܝܐ ܐܝܕܢ ܛܪܘܝ. ܒܣ ܒܫܪ ܒܩܡܝܬܘ ܠܐ ܬܘܐ ܡܙܘܠܘ، ܐܘ ܡܢܘ ܟܠܘܙܡ ܟܠܘܬܘ ܟܠܘ. ܡܢܝ مخالفات ܐܘ ܡܢܘ ܠܐ ܬܝܕܝܥܘ. ܝܥܢܝ ܐܢܐ ܐܚܘܢ مسلمين ܕܟܡܘܬܘܢ، ܐܘܟܝ، ܒܣ ܗܢܟ ܠܐ ܝܬ ܒܨܚܐ. ܒܫܪ ܐܘ ܗܫ ܠܐ ܗܘܝ ܗܘܐ ܐܘ ܒܒܘ. ܩܫܥ ܠܗ ܟܠܗ، ܠܐ ܝܬܘ ܚܝܠܘ ܐܚܘܢ مسلمين ܛܟܣܘ. ܐܗܐ ܚܝܠܢܝ ܡܢ ܬܘܪܟܝܐ ܟܡܝܣܘܡܝ ܐܘܪܓܢܝܙܐ ܘܟܘܙܢ. ܩܛܪ، ܣܥܘܕܝܐ ܟܘܒܝܙܘܙܝ ܗܢܘ ܒܪܝܬܘ ܟܠܗ ܟܘܕܥܘ. ܡܢ ܐܢܕܘܢܝܙܝܐ ܨܘܕ ܡܘܗܢ ܡܝܟܘ ܟܝܛܘ ܛܝܐ ܒܒܪܝܬܘ ܡܪܝ جهاد ܘجهادܢܘ ܟܘܡܠܟ ܒܣܘܪܝܐ. ܘܬܘܪܟܝܐ ܡܘܛܘܪ ܕܘ ܫܘܓܠܘ. ܗܪܟܐ ܠܐ ܬܘܫܘܠܘ ܟܕܙܐ ܝܘ ܕܝܟܬܬܘܪ ܟܕܘܬܐ ܕܡܘܩܪܣܝ. ܘܐܪܕܘܓܢ، ܐܘܟܝ، ܛܝܘ ܝܘ وبشكل انتقام ܟܘܒܥ ܡܢܦܝܠܝ، وحتى ܡܝܩܡ ܫܪܛܘ ܡܪܦܫ ܠܗ ܫܒܬܘ ܬܪܬܝ. ܘܒܬܪ ܡܒܗܕܠ ܢܦܝܩܘ ܕܘܓܠܐ. ܗܓܝܡܝ ܥܠܘ ܒܝܬ ܛܘܣܘ ܕܚܠܒ، وحتى ܦܝܠܘܛܐ ܕܬܪܟ ܒܝܢܘܬܗ ܗܫ ܟܠܢ ܨܝܕܐ ܒܣܘܪܝܐ ܐܪܒܥܘ. ܒܘ ܚܫܘܬܐ ܟܡܝ ܕܘ ܗܘܠܢܝ ܟܡܘܚܢ ܒܫܪ. ܝܥܢܝ، ܠܐ ܙܝܠܗ، تمام، ܟܕܥܝܢܐ، ܘܟܡܐ ܕܟܠܘܙܡ ܟܠܢ ܦܪܓܝ ܗܘܐ، ܟܦܝܬ ܗܘ ܢܝܘܬܪܠ ܘܠܐ ܬܝ ܚܝܠܘ. ܕܘܬܢܐ ܠܣܝܬܐ ܕܝ ܡܛܟܣܘ ܡܢ ܣܝܡܝ ܗܘܐ ܐܝ ܟܦܐ ܠܗ ܗܘ ܢܘܬܪܠ. ܟܠܢܘ ܝܪܚܘ ܬܪܝ ܬܠܘܬܐ، ܐܘܟܝ. ܟܡܛܟܣܢܘ ܥܡܐ ܕܝ ܡܝܠܐ، ܘܠܐ ܟܠܘܙܡ ܟܠܢܘ ܡܦܪܓܢܘ. ܚܕ ܗܢܝ 50 ܫܢ̈ܐ ܠܐ ܡܛܟܣܚ ܥܕܝ. بسرعة ܟܡܛܟܣܘ ܐܢܘ ܟܬܘܝ ܫܚܠܘܦܐ ܒܣܘܪܝܐ ܡܣܡܢܘ. ܘܗܘܝ ܫܚܠܘܦܐ. ܟܠܘ ܐܘܬܘܢܘܡܝ ܕܝ ܓܘܙܪܬܘ، ܐܝ ܡܛܟܣܘ ܡܩܡ ܕܠܐ ܪܘܠ ܚܝ ܥܕܝ. ܛܪܐ ܠܐ ܨܚܐ الغير. ܐܘܬܘܢܘܡܝ ܟܘܪܕܘܝܐ. ܐܘܬܘܢܘܡܝ ܟܘܪܕܘܝܐ، ܐܝ. ܛܪܘܝ ܟܘܪܕܘܝܐ ܣܝܟ، ܬܘܝܢܘ ܪܝܐܠܝܣܬ. ܩܝܠܘ ܡܕܐ ܕܘܟܬܘ ܬܡܘ. ܐܘܟܝ، ܟܘܒܢܐ ܠܐ ܝܬ ܣܘܪܝܘ، ܓܡܘ ܠܐ ܝܬ، ܒܥܦܪܝܢ ܠܐ ܝܬܘ. ܒܣ ܐܝ ܓܘܙܪܬܘ ܕܘ ܥܡܐ ܕܝܘ ܙܬܪ ܡܬܟܬܘ ܕܘ ܟܘܪܕܘ ܥܪܒ. ܐܝ ܡܛܟܣܘ ܡܚܠܬܘ ܦܐܫܘ. سياسة ܓܠܛܘ ܡܠܟ ܠܗ. ܐܘܟܝ، ܐܘܢܘ ܗܪܟܐ ܟܕܘܡܢܘ ܒܫܪ ܕܝܟܬܬܘܪ ܗܝܟ ܡܢܝܐ ܟܦܢܘ ܡܘ ܡܝܕܢܘ. ܒܣ ܐܝ سياسة ܗܘܚܐ ܟܘܡܝܣܘܡܘ. ܐܕܝܘܡ ܠܐ ܝܬ ܡܝ ܡܛܟܣܘ ܕمدافع، ܐܝ فايدة ܕܘ ܥܡܐ ܕܝܝ ܟܘܝܘܢܘ ܐܘܓܝ. ܐܝ فايدة ܕܘ ܥܡܐ ܕܝܘܢܘ ܟܕܘܪܫܢܘ. ܠܘ ܡܢܝܘ ܐܘ ܛܒܘ ܦܝܣ ܒܫܪ ܡܩܐ ܕܝܟܬܬܘܪ، ܐܝ القاعدة ܡܩܐ terrorist. ܐܝ فايدة ܕܘ ܥܡܐ ܕܝ ܦܝܢܐ ܡܫܚܠܘܦܢܝܘ. ܐܘܢܘ ܗܬܐ ܟܘܡܢܘ. ܗܪܟܐ ܝܢܐ ܩܕ ܚܝܪܝܢܐ ܕܡܝܢܐ ܒܘ ܒܕܐ ܕܝܫ ܓܠܐ ܕܝ ܣܡܠܝ. ܠܐ ܟܘ ܒܣ ܐܗܐ ܚܝܠܐ ܕܒܪܝܬܘ ܟܬ ܨܘܥܘ ܥܡ ܐܗܐ ܚܝܠܐ ܕܟܬܢܐ ܡܫܠܡܘܢܐ ܩܫܝܐ. بالذات ܚܕ ܡܚܠܘ ܩܬܗ ܒܫܪ ܐܣܕ ܝܘ. ܠܫܢ ܕܚܘܠܩ ܐܘ ܩܘܣܢܘ. ܕܚܘܠܩ ܐܘ ܫܘܫܝܢܘ. Slogan ܡܘ ܝܘܡ ܕܝܘܡ ܡܪܐ، ܝܐ بشار يا كاووس. ܗܢܘ slogan ܐܘ ܩܘܣܢܘ ܟܠܗ ܡܚܘܐ ܠܗ ܪܘܚܐ alternative. ܒܕܪܢܘ ܠܟ ܡܬܝܩܢܘ، ܝܥܢܝ ܟܠܢܐ ܩܣܟ ܡܢܘ. ܠܟ ܡܬܝܩܢܘ، ܣܡܐ ܚܫܘ ܠܘ ܐܝܪܢ، ܪܘܣܝܐ ܟܬ ܬܚܪܣܝܘܬܘ ܬܡܘ، ܐܢܐ ܐܘܪܘܦܐ ܐܡܐ ܥܪܒܘܝ. ܗܢܐ غير ܡܝܕܐ ܣܡܐ. ܚܙܪ ܠܗ ܒܠܝܒܝܐ ܡܝܕܐ ܕܗܘܝ alternative، ܚܙܪ ܠܗ ܒܥܝܪܩ ܡܝܕܐ ܕܗܘܝ، ܚܙܪ ܠܗ ܡܝܕܐ ܕܗܘܝ ܒܬܘܢܣ، ܚܙܪ ܠܗ ܡܨܪ ܡܝܕܐ ܕܗܘܝ. ܡܪܝ ܗܢܝ alternative، ܐܚܢܢ ܡܚܠܨܝ ܠܢ ܡܐ ܕܝܟܬܬܘܪ، ܡܐ ܩܬܘܠܐ، ܥܘܕܘ ܗܢܐ ܡܕܐ ܫܘܠܛܢܘܬܐ ܘܢܦܝܣ ܢܝ. ܝܥܢܝ، ܣܘܪܝܐ ܚܡܐ ܣܒܒ ܕܟܠܢ. ܝܥܢܝ، ܥܘܕܘ ܡܡܪܝܕܘ ܚܢܘ ܚܡܐ ܣܒܒ ܡܢ ܕܡܐ ܐܫܡܘ، ܠܐ ܡܥܪܒܘܝ. ܠܐ، ܠܐ ܡܢ ܕܡܐ. ܟܠܢ ܡܪܐ ܬܪܝ ܗܢܝ، ܬܪܘܟ ܠܝ ܩܪܐ ܕܚܕܘܕܐ. ܐܠܐ ܡܕܢ ܚܘܣ ܡܣܥܘܕ ܫܘܘܠܘ ܟܬܠܗ 2000 ܫܢ̈ܐ. بالحساب، ܐܢܐ 1500 ܕܐ ܚܪܘܝ، ܫܘܘܠܢܘ ܕܝ ܡܫܠܡܘܢܘܬܘ ܝܘ. ܕܠܐ ܦܬܝܚܘ ܡܚܬܘ ܥܠ ܛܒܠܝܬܘ، ܕܠܐ ܗܘܝ ܢܘܩܘܫܐ، ܕܠܐ ܗܘܝ ܕܘܪܘܫܐ ܥܠܗ. ܗܢܘ ܝܘ ܫܘܘܠܘ ܕܟܙܝܪ ܬܡܘ. ܐܢܐ ܓܘ ܥܡܝܕܢ ܟܝ ܒܣܘܝܡ غلطة نقصانيات، ܣܡܠܗ. ܝܥܢܝ ܐܫܘܬܘ ܣܝܕܬܘ ܟܘܣܠܟ ܡܢܘ. نقصانيات ܗܘܝ ܠܗ، ܒܣ ܐܢܘ ܐܝܟܠܝܬܘ ܢܩܚܪܝܬܘ ܟܠܝܢܘ. ܐܝܟܠܝܬܘ ܕܝ ܚܐܪܘܬܘ ܕܩܒܠ ܚܕ ܙܠܘܡܘ، ܡܢܟܪܘܢܘ، ܩܛܘܠܘ، ܒܝܕܘܟܬܘ. ܝܐ. ܟܘܡܢܘ ܠܘܟ ܡܘܠܛܝܢܐ ܠܓܠܒܐ. ܗܠܐ ܟܘ ܗܪ ܝܥܢܝ ܐܝ ܥܘܕܘ ܠܘܟ ܕܥܝܢܐ ܣܡܢ ܓܬܘܝܐ ܓܦܘܫ ܒܫܪ، ܐܘܢܘ ܟܪܝܬܝܟܢܝ ܥܠ ܡܛܟܣܬܘ ܚܕ ܐܒܪܘ ܐܘܬܘܪܘܝܘ ܣܘܪܝܘܝܘ ܐܘܪܡܘܝܘ ܒܡܬ ܟܡܘܬܠܝ، ܐܘܢܘ ܥܠ ܕܟܘܪܘܚܡܢܘ ܥܡܝܕܝ ܟܘܣܡܢܘ ܓܠܒܐ، ܒܫܦܝܘܬܘ ܟܪܝܬܝܟܝ ܡܛܟܣܬܘ، ܟܪܝܬܝܟܝܘ ܕܝܕܝ. ܠܘ ܟܘܡ ܚܩܢܘ، ܟܘܡ ܝܩܢܐ، ܟܘܪܘܚܡܢܐ، ܡܘܚܣܐ ܟܘܣܡܢܘ ܟܪܝܬܝܟ. ܒܣܝܣܐ ܦܐܫܝ ܐܡܬܘܪ ܗܠ ܥܘܕܘ. ܐܫܘ ܫܘܛܐ ܕܗܢ ܒܘ ܡܕܢ ܚܘܡܨ ܥܘܕ ܕܝܠܘܢܘ، ܗܟܐ ܒܣܘܪܝܐ ܗܟܐ ܒܬܘܪܟܝܐ، ܐܝ ܕܘܟܬܐ ܕܐܘܢܘ ܟܘܥܝܫܢܘ ܐܘ ܒܠܘܒܢܢ. ܐܘ ܪܘܠ ܕܠܘܙܡܐ ܠܘ ܡܫܬܥܠܢܐ. ܐܘܢܘ ܠܘ ܟܘܡܢܘ ܒܫܪ ܕܡܘܩܪܛܝܘ ܓܠܒܐ، ܒܣ ܠܘ ܒܣ ܣܒܘܬܘ ܕܒܫܪ. ܒܫܘ ܠܚܪܢܣ ܦܐܫܝ ܦܣܝܦ، ܝܐ ܚܒܪܘܢܐ. ܗܢܘ ܝܘܢܘ ܟܪܝܬܝܟܐ. ܕܘܬܝܢܐ ܠܘ ܫܘܘܠܘ ܕܡܘܠܟ ܒܘ ܐܘܬܘܢܘܡܝ ܕܝ ܦܝܕܐ ܕܠܡܕܐ ܕܘܟܬܘ، ܗܢܘ ܫܘܘܠܘ ܟܬܠܗ ܦܘܫܘܩܐ غير ܘܥܡܝܕܢ ܟܬܠܗ ܚܝܪܬܘ، ܟܬܠܗ ܟܠܝܬܘ، ܡܓܒܐ ܟܘܪܕܘܝܐ، ܡܐ ܟܘܪܕܘܝܐ ܚܕ ܥܡܘ ܘܫܘܘܠܘ ܕܘ ܣܝܦܐ ܘܪܚܩܬܘ ܝܬܐ، ܝܥܢܝ ܥܡ ܪܒܬܘ ܝܬܐ ܟܘܡܢܘ ܠܘ ܥܒܪܝܢܐ ܐܝܒܐ. ܗܢܣܬܐ ܕܗܘܢ ܗܪܟܐ ܡܬܠܘܢܐ ܡܝ ܡܛܟܣܬܘ ܡܐ غير ܫܘܬܘܣܐ ܕܠܘ ܥܒܝܪܝ ܒܘ ܐܘܬܘܢܘܡܝܢܘ، ܣܡܠܗ ܠܝ ܦܝܕܐ ܘܣܡܠܗ ܠܦܪܥܘ ܡܐ ܟܘܪܕܘܝܐ، ܐܝܢܐ ܩܐ ܡܕܦܥܝ ܥܠ ܐܘܪܢܝܘ ܒܠܟܐ ܠܐ ܬܝ ܐܘ ܡܡܠܝܕܢ ܐܘܚܐ. ܟܘܡܢܘ، ܣܘܪܝܐ ܣܘܚܪܝܢܐ ܗܪܟܐ ܠܘ ܟܕܥܝܢܐ، ܩܪܬ ܦܬܝܚܘ، ܠܘ ܟܕܥܬ ܡܓܬܘ. ܩܐܘܣ ܝܫ. ܐܘܥܕܘ ܒܫܪ، ܘܒܫܪ ܟܘܩܘܡܪ ܗܕܝ ܗܕܝ. ܝܥܢܝ ܘܡܕ ܐܘܪܘܦܐ ܣܢܐ ܚܘܪ، ܗܢܝ 10 ܝܘܡ ܐܘܪܘܦܐ ܡܚܠܦ ܠܗ ܐܘܨܘܒܐ ܕܐ، ܡܩܡ 6 ܝܪ̈ܚܐ ܐܘܪܘܦܐ ܡܚܠܦ ܠܗ ܐܘܨܘܒܐ ܕܐ ܡܩܒܠ ܕܘ ܒܫܪ. ܡܩܡ ܠܡ ܝܘܐ terrorist، ܡ ܝܘܐ opposition. ܐܘ ܗܢ ܡܢܗ ܡ ܝܘܐ rebellion، ܒܚܪܝܬܐ ܟܘܡܣܬܥܡܠܝ ܐܗܐ ܣܦܪܝܐ ܘܓܪܘܒܐ ܕܘ terror، حتى ܒܐܡܪܝܟܐ، ܝܥܢܝ، ܟܘܡܚܘܐ ܒܘ opinion ܟܝܬܘ ܝܥܢܝ، ܟܘܡܚܘܐ ܒܗܪܘ ܝܪܘܩܐ ܕܒܫܪ ܦܘܝܫ، ولو ܟܐܘܣܐ ܛܘ ܡܕ ܙܝ ܘܐܘܬܐ غير ܠܕܘܟܬܝܘ. نتيجة، ܝܥܢܝ، ܐܘ تكتيك ܐܝܕܐ ܗܝ ܣܡ ܠܗ تكتيك ܣܡ ܠܗ ܝܐ ܒܫܪ ܝܐ ܟܐܘܣ ܟܘܡܚܘܐ ܕܡܟܫܪ ܠܗ، ܝܥܢܝ، ناجح ܒܘ ܡܝܕܢܘ، ܐܕܝܘܡ ܐܗܐ ܓܪܘܒܐ ܕܡܫܝܚܝ̈ܐ ܘܓܠܒܐ ܢܘܫ̈ܐ ܡܘ ܥܡܐ ܐܝܕܢ ܟܕ ܥܡܐ ܕܡܫܓܘܠܝܢܐ، ܗܝ ܛܘܡܐ غير. ܝܥܢܝ، ܩܢܝܥܝ ܒܘ ܦܘܠܝܛܝܟܢܘ، ܠܐ ܒܢ ܡܢܟܪܝܢܐ ܠܗ. ܕܘܬܝܢܐ ܠܘ ܫܘܠܐ ܕܘ ܥܝܪܩ، ܦܪܝܫܘܝܬ ܗܬܐ ܠܘ ܫܘܠܐ ܕܘ ܕܫܬܐ ܕܢܝܢܘܐ ܘܣܘܟܪܝܢܝܬ ܬܚܪܙܬܘ، ܝܕܝܥܘ ܝܠܗ ܡܦܪܓܘܢܐ ܐܝܕܢ ܐܠܚܘܣܬܐ ܡܢ ܗܘܐ ܐܘ ܫܘܠܐ، ܐܝ ܡܕܒܪܢܘܬܐ ܕܝܚܟܘܡܐ ܕܒܓܕܕ، ܡܠܐ ܐܚܢܐ positive ܢܐ ܕܡܝܣܡ ܕܡܦܠܓ ܐܘ province ܕܢܝܢܘܐ، ܕܟܬܝܘ ܥܪܒܘܝܐ ܡܢ ܙܒܢܐ ܥܬܝܩܐ ܡܦܠܓ ܦܠܩܘ ܐܘ ܕܫܬܐ ܕܢܝܢܘܐ ܕܡܦܠܓ ܡܝܣܡ province ܘܦܪܟܝܐ ܪܘܚܐ. ܗܬܘ ܐܝ ܕܪܒܐ ܟܘܚܘܙܝܬܘ ܐܝ ܐܝܟܢܝܘܬܬܐ ܡܢ ܚܝܪܬܘ ܟܬܟܘ ܥܠܘ ܫܘܠܢܐ ܡܩܡ ܕܥܒܪܝܢܐ ܫܡܕܬܐ ܦܪܥܬܐ ܝܚܩܘ ܡܟܡܠ. ܘܐܪܟܐ ܗܘܓܝܢ ܟܝܬܘ ܐܘ ܫܘܠܐ ܕܒܝܢܐ ܕܘ ܥܡܐ ܐܝܕܢ ܩܘܕܪ ܥܘܝܫ ܒܚܐܪܘܬܘ، ܒܕܝܡܘܩܪܛܝܘܬܘ ܘܒܗܝܘܬܐ ܕܝܕܗ ܒܘ ܐܬܪܐ ܕܝܕܗ، ܟܝܬܘ ܬܪܝ ܕܪ̈ܒܘܢܐ. ܝܐ ܓܕܘܬܐ ܕܝܡܘܩܪܛܝܘܬܘ ܚܐܪܘܬܘ ܕܟܝܬܘ ܐܕܝܘܡ ܒܐ ܢܬܪܘܬܐ ܕܘ ܡܥܪܒܘ ܕܟܬܢܐ ܗܢܢ ܡܩܕܡܐ ܒܒܪܝܬܐ ܟܘܠܗ. ܗܢܘ ܒܘ ܡܕܢܚܐ ܡܨܥܝܘ ܓܠܒܐ ܪܚܘܩܘ ܝܘ alternative ܗܢܘ. ܕܬܪܝ، ܒܝܕ ܟܬ ܟܥܘܝܫ ܗܘܐ ܣܓܝܘܬܘ ܕܡܘܝ ܕܗܘܐ ܐܝ ܡܕܒܪܢܘܬܐ ܕܝܕܗ، ܡܘܝ ܕܗܘܐ ܡܕܦܥ ܪܘܚܗ، ܘܣܘܬܘܪܐ ܕܝܕܗ، ܝܥܢܝ ܡܣܝܬܪ ܪܘܚܗ، ܗܘܐ ܕܟܘܠ ܩܫܘܬܘ ܣܝܕܐ ܬܘܟܘ ܣܝܕܐ. ܗܢܘ ܕܫܬܐ ܕܢܝܢܘܐ ܟܡܬܝܩܢܘ ܒܘ theory ܐܘܥܕܘ ܚܝܘ. ܕܟܬܫܘ ܠܘ ܡܙܠܬܘ ܠܘ ܚܝܘ، ܘܕܟܡܐܝܕܝܢܐ ܠܗ، ܝܥܢܝ ܐܘ ܥܡܘ ܕܟܬܫܘ ܒܝܘܪܝܒܝ ܒܓܝܪ ܐܬܪ̈ܘܬܐ ܣܟܘܠܗ، ܟܘ ܒܥܕ ܡܐܝܕ ܠܗ ܣܐ ܐܘ ܥܡܘ ܬܡܘ ܠܝܒܗ ܥܘܝܫ ܥܡ غير ܬܘܕܝܘܬܘ، ܥܡ غير ܥܡܐ، ܩܘܕܪ ܦܘܠܓ ܐܝ ܫܘܠܛܢܘܬܐ ܥܡܝܗ. ܐܝܠܘ دائما ܟܙܐ ܒܝܢ ܕܠܓ ܠܘܬܘ ܝܕܐ ܟܡܝܕܫ. ܦܘܝܫ ܗܘܐ ܒܓܘ ܕܝ ܣܓܝܘܬܘ ܩܠܝܠܬܘ، ܘܟܠ ܢܩܐ ܟܕܝܫܝ ܠܗ. ܥܠܢܘ، ܐܢܘ ܟܡܗܝܡܢܘ ܝܥܢܝ، ܐܘ ܬܐܘܪܝܢܘ غير ܡܝܕܐ ܥܒܘܕܐ ܕܥܠܐ ܕܡܝܣܡ، ܠܝܬ ܡܝܕܐ ܚܪܢܘ. ܗܡ ܡܩܐ ܟܦܘܝܬ ܠܚܝܐ ܒܘ pratique، ܗܢܘ ܫܘܠܘ ܟܦܘܝܫ ܥܠ ܚܝܠܐ ܬܡܘ ܡܩܐ ܟܡܚܘܢ ܐܘ ܨܒܝܘܢܬܐ. ܐܝܢܐ ܩܕ ܠܡܚܘܢ ܨܒܝܘܢܘ، ܗܢܐ ܣܐ ܕܘܢ ܚܕܝܪܐ ܕܒܝܙܝ ܐܕܡܘ ܠܫܢ ܐܝ ܚܐܪܘܬܬܐ ܝܕܐ، ܡܚܬܝ ܬܥܒܘ ܠܫܢ ܐܝ ܚܐܪܘܬܬܐ. ܟܝ ܐܚܢܐ ܐܘ ܫܘܠܐ ܐܝܕܢ ܟܬܠܢ، ܒܘ ܡܕܢܚܐ ܡܨܥܝܘ، ܐܘ ܥܡܐ ܐܝܕܢ ܗܢܘ ܝܘ ܩܛܪܘ. ܐܚܢܐ ܟܒܥܝܢܐ ܟܠ ܡܝܕܐ ܒܣ. ܡܘ ܒܠܫܬܐ. ܐܝ، ܬܥܒܘ ܠܟ ܡܚܬܝܢܐ. ܘܕܘ ܢܩܬ ܟܡܣܟܝܢܐ ܡܬܠܘ ܟܡܝܢܐ ܐܟܘܪܕܘ ܟܚܝܪܢ ܒܢܝ، ܓܠܒܐ ܢܘܫ̈ܐ ܫܡܥܐ ܡܢܟ ܡܝܢܝ ܡܫܬܘܚܪܢ. ܒܣ ܐܟܘܪܕܘ ܟܘܒ ܒܕܠ ܕܝ ܚܐܪܘܬܬܐ. ܡܚܬܝ ܬܥܒܬܐ. ܟܘܒ ܟܒܝܙܝ ܘܕ ܡܬܠܐ ܠܫܢ ܐܘܚܐ. ܘܟܡܘܬܢ ܠܘ ܗܢܬܐ. ܠܘ ܢܝܫܬܐ. ܐܚܢܐ ܣܕ ܠܘ ܝܢܐ ܚܕܝܪܐ ܠܘ ܚܡܕܘܢܐ. ܓܠܒܐ ܨܥܒܘ. ܗܬ ܡܢ ܚܝܪܬܘ ܟܬܠܘܟ ܐܝ ܕܪܒܐ ܟܣܡܐ تحليل ܫܘܠܢܘ ܕܡܝܣܡ ܥܠ ܢܝܢܘܐ. Province ܘܕܫܬܐ ܕܢܝܢܘܐ ܠܡܝܣܡ ܐܝ ܕܪܒܐ ܟܝ ܒܕ ܗܘܐ ܫܪܘܠܘ ܡܢ ܟܢܛܪܬ ܡܝ ܬܪܡܝܬܬܐ. ܗܝ ܐܘ ܫܘܠܘ ܡܢ ܟܠ ناحية ܟܘܚܘܙܢܘ ܠܗ ܨܥܒܘ. ܝܥܢܝ، ܠܪܘܚܝܐ ܕܗܘܢ ܚܕ province، ܚܕ ܡܪܕܝ ܟܝܬܘ ܬܠ ܣܩܘܦ ܒܪܛܠܗ ܘܬܠ ܟܐܦܐ ܘܒܛܢܝܐ ܟܡܘ ܩܪܝܘܬܐ ܚܕܘܪܝ. ܗܘܢ ܟܠܗ ܦܘܠܝܣ ܥܣܟܪ ܡܩܐ ܟܒܝ ܡܕܦܥܝ ܪܘܚܝ. ܝܥܢܝ، ܒܘ ܥܝܪܩ، ܐܘ ܫܘܠܘ ܓܠܒܐ ܡܒܕܠ ܥܠ ܡܩܡ حصار 20 ܫܢ̈ܐ، ܟܬܘ ܝܠܢ ܒܒܕܐܝܐ ܕܘ Gulf Creek ܩܡܘ ܒ91 ܘܐ ܟܘܡܬܝܩܢܘ. ܙܕ ܡܢ 2 ܡܠܝܘܢ̈ܐ، ܗܘܠ 2 ܡܠܝܘܢ̈ܐ ܘܦܠܓܐ ܥܡܘ ܡܫܝܚܝܘ ܥܘܝܫܘܐ ܒܕܫܬܐ ܕܢܝܢܘܐ ܐܘ ܒܓܕܕ ܒܘ ܙܘܕܘ. ܘܡܝܢܐ ܩܕ ܟܡܐ ܡܫܝܚܝܘ ܥܡܐ ܐܝܕܢ ܝܘ ܒܝ ܥܡܐ ܐܝܕܢ، ܐܪܡܢܘܝܐ ܡܕܘܢ ܠܘ، ܐܢܐ ܐܪܡܢܘܝܐ ܓܠܒܐ ܫܘܢܐ، ܝܥܢܝ، ܐܘܬܘܪ̈ܝܐ ܘܟܠܕܘܝܐ ܝܢܐ ܒܘ ܙܘܕܘ. ܘحتى ܟܬܘܐ ܢܘܫ̈ܐ ܚܕ ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ ܬܡܘ ܒܕܫܬܐ ܕܢܝܢܘܐ. مهم ܐܘ ܥܡܐ ܐܝܕܢ ܘܢܘ ܟܘܡܢܢܐ ܟܠܕܘܝܐ ܐܘ ܐܬܘܪ̈ܝܐ ܐܚܢܐ. ܘحرب ܩܡܘܝܐ ܡܗܓܪ ܠܗ ܡܠܝܘܢ. ܗܘܠ ܡܠܝܘܢ ܦܠܓܐ ܘܒܬܪ ܐܘ ܗܓܘܡܐ ܕܬܪܝ 2003، ܡܘ ܡܠܝܘܢ ܕܦܐܫ ܡܗܓܪ ܠܗ ܙܕ ܡܢ ܦܠܓܐ ܕܡܠܝܘܢ. ܦܐܫ ܡܢܝܢܘ ܓܠܒܐ ܢܥܝܡܘ. ܟܘܡܫܓܢܘ ܥܡ ܚܒܪܘܢܐ ܡܬܡܘ ܢܩܬ ܐܪܟܐ ܢܩܬ ܠܝ ܦܪܘܦܓܢܕܐ ܟܘܡܚܬܝܢܐ ܪܩܡܐ ܪܒܐ ܒܣ ܟܘܡܢܘ ܪܘܚܢ ܠܘ ܡܩܢܥܝܢܐ ܗܘܝܢܐ réaliste. ܬܡܘ ܐܘ ܐܘܬܘܢܘܡ ܥܠ ܘܪܩܐ حقوقي ܟܝ ܒܝ ܡܢ ܒܓܕܕ ܡܘ ܫܘܠܛܢܘܬܐ ܡܘ ܦܪܠܡܢܬܘ ܩܘܝܬܐ ܒܣ ܒܘ pratique ܐܝ ܕܪܒܐ ܟܬܘܝ ܗܢܘ ܒܫܪܘܪܘ ܢܘܣܐ ܠܘ ܟܘܕܥܢܘ. ܝܥܢܝ ܚܕܘ ܝܥܩܘܒ ܡܪܠܗ، ܟܘܠܘܙܡ ܬܘܥܒܝܢܐ ܐܘ ܒܝܢܐ بدل ܡܛܟܣܝܢܐ ܠܟܠ ܕܘܟܬܐ ܘܡܝܕܢܘ ܕܟܘܡܪܘ ܚܒܪܘ ܝܥܩܘܒ، ܝܥܢܝ ܓܝܟܪܠܝ ܘܟܘܡܠܟ، ܘܒܟܠ ܕܘܟܬܐ ܠܬܢܐ ܡܛܟܣܐ ܠܝ ܕܪܓܝܘ. ܘܕܝܠܘܢܘ ܒܘ ܥܝܪܩ ܥܕܘ ܟܠܢ ܐܪܒܥ ܚܡܫܘ ܓܒ̈ܐ، ܝܥܢܝ، ܚܕ ܟܘܡܚܙܢܐ ܡܕܘܢܐ ܕܟܘܫܘܡܥ. ܠܘ ܟܘܡܝܩܪܝ ܚܕܘܕܐ، ܠܐ ܩܘܕܪܝ ܥܒܕܝ ܥܡ ܚܕܘܕܐ. ܘܒܘܠ ܠܐ ܬܐ problem ܕܐܢܐ ܫܘܢ̈ܐ، ܝܥܢܝ، ܡܢܝܢܐ ܪܒܐ ܡܢ ܥܐܕܝ ܥܕܬܢ ܣܘܪܢܝܬܐ ܕܟܡܝܠ ܪܘܚܐ ܐܬܘܪܝܐ ܟܕܐ ܩܛܪܐ ܥܡ ܚܕ ܕܘܝ. ܠܐ ܬܝܘ problem ܥܡ ܟܠܕܘܝ ܐܘ ܥܡ ܡܪܢ ܐܬܘܪܝܐ، لدرجة ܟܦܘܗܡܢܝ. ܒܣ ܟܬܠܢ ܐܘ ܦܛܪܝܪܟܐ ܕܝ ܥܕܬܐ ܟܠܕܝܬܐ حقيقة إنسان غلبة ܢܗܝܪܐ ܟܡܝܩܪܐ ܚܒܪܢ ܐܢܐ ܐܬܘܪ̈ܝܐ. ܐܘ ܚܬܘ. ܐܝ، ܡܩܡ ܗܘܟܐ ܟܬܘܐ ܣܝܘܓܘܢܐ ܒܝܢܘܬܝܗܝ، ܐܘܥܕܘ ܟܠ ܦܨܝܚܘܬܐ ܟܡܝܩܪܝ ܚܕܘܕܐ ܥܕܬܘܬܐ. ܒܣ ܐܗܐ شخص، ܬܡܐ ܠܐ ܟܡܢܐ ܐܗܐ ܥܡܣܐ، ܟܝܬܘ شخص ܗܫ ܐܘ ܟܘܪܣܝܬܐ ܐܝ مصلحة ܟܚܘܙܠܐ ܥܘܠ ܡܣܒܘܬܐ ܕܘ ܥܡܐ. ܡܘܟܐ ܒܓܘ ܕܪܘܚܐ ܠܐ ܩܕܪܝ ܡܬܛܟܣܝ، ܐܘ ܡܬܦܩܝ حتى ܥܠ ܕܫܬܐ ܕܢܝܢܘܐ، ܠܐ ܬܐ concept ܠܪܘܚܐ. ܐܚܢܢ ܟܬܠܢ ܚܒܪ̈ܢܐ ܡܪܟܐ ܡܢ ܐܘܪܘܦܐ، ܟܬܘܥܒܝ ܠܫܢܐ province ܕܢܝܢܘܐ، ܒܣ ܕܬܡܐ ܟܬܐ conflict ܥܡ ܚܕܘܕܐ. ܝܥܢܝ، ܫܘܠܐ ܗܢܘ ܣܐ ܚܒܪܐ ܝܥܩܘܒ. ܫܘܠܐ ܗܢܘ، ܝܥܢܝ، ܫܘܠܐ ܕܘ ܥܡܢ، ܝܥܢܝ، ܟܝܘ، ܠܐ ܟܘܦܝ ܫܘܠܐ، ܟܝܘ. ܫܘܠܐ ܗܢܘ ܐܒܝܥܝܢܐ ܕܣܝܡܝܢܐ ܬܚܪܙܬܐ ܥܠܘܡܐ ܕܢܘ ܡܟܫܪܝܢܐ ܐܘܥܕܐ ܕܟܡܣܓܠܝܢܐ ܗܪܟܐ، ܒܠܟܐ ܡܝܣܡ، ܒܠܟܐ ܠܐ ܡܝܣܡ ܒܘ Skype، ܒܣ ܚܡܐ ܫܘܠܐ ܗܢܘ ܐܕ ܓܬܘܐ ܠܗ ܠܬܪܝ ܦܪ̈ܥܐ ܕܘ ܙܘܥܐ، ܐܕ ܕܦܐܫܝ ܘܐܕ ܕܦܐܫܝ ܠܚܣܪܐ. ܗܢܘ ܟܣܟ ܚܫܝ ܪܘܚܐ ܙܘܥܐ، ܒܣ ܬܪܬܝ ܠܝܣܬܐ ܕܥܒܝܪܝ، ܚܕܐ ܡܢܝ ܠܝܣܬܐ ܕ300 ܘܚܕܐ ܡܢܝ ܠܝܣܬܐ ܕ298. ܘܫܘܠܐ ܗܢܘ ܟܬܘܐ ܠܗ ܡܢ concept ܟܬܟܘ ܗܬܘ ܕܡܝܣܡ ܐܘ ܕܫܬܐ ܕܢܝܢܘܐ province ܪܘܚܐ ܘܦܪܟܝܐ ܡܢ ܟܒܥܐ ܣܝܡܬ، ܚܡܐ ܫܘܠܐ ܗܢܝ ܗܘܐ، ܠܐ ܟܘܕܥܝܢܐ ܐܝ ܕܪܒܐ ܟܬܘܝܘ. ܐܘܓܝ ܐܚܢܐ ܚܝܪܬܐ ܕܢ ܟܡܫܓܠܢ ܗܪܟܐ ܚܝܪܬܐ سياسي ܬܡܘ، طبيعي ܟܐ ܚܝܠܐ ܬܡܘ ܢܢܐ ܓܡ ܩܪܝ. ܒܣ ܬܪܘܝ ܕܡܝܢܐ ܐܘ ܬܐܘܪܝ ܕܟܡܝܢܐ، ܝܥܢܝ، ܒܢ ܐܬܪܘܬܐ ܕܢ ܐܘ ܡܕ ܟܬܠܢ ܢܣܝܘܢܐ، ܒܢ ܐܠܦܘܬܐ ܐܫܬܝܢܐ ܕܟܥܝܫܝܢܐ. ܝܥܢܝ، ܩܕܪܝܢܐ ܘܣܝܡܝܢܐ ܐܘ ܐܬܪܐ ܚܝܪܐ ܪܘܚܝܢܐ، ܐܘ ܡܢܝܘܢܐ، ܐܘ ܡܟܘܢܢܟ، ܐܫܪܬܬܢܟ، ܕܘܢܘ ܩܕܡܝܢܐ. ܠܐ ܩܕܪܝܢܐ. ܕܐ ܬܪܬܝ، ܐܝ ܕܝܡܘܩܪܛܝܘܬܐ ܕܟܝܬܘ ܒܒܪܝܬܐ ܓܘܡܐ، ܟܬܠܐ ܐܝܩܘܪܐ ܠܐ ܩܠܠܝܘܬܐ، ܠܐ ܙܕܩܐ ܐܢܘܫܐ، ܠܐ ܬܘܕܝܘܬܐ، ܟܠ ܡܕܐ. ܟܝܬܘ ܒܘ ܡܕܢ ܚܘܡܨ، ܗܢܝ ܣܐ ܠܝܬܘ. ܝܥܢܝ، ܐܝܢܐ ܩܐ ܟܚܙܬ، ܟܬܐ ܠܗ ܚܒܪܐ ܓܕܘ ܫܘܠܛܢܐ ܝܘܬܘܝܐ ܒܕܫܬܐ ܕܢܝܢܘܐ، ܐܘ ܥܡܐ ܕܢ، ܗܢܘ ܟܚܙܬ ܠܗ ܥܕܘ ܒܝܢ ܕܗܢܘ، ܕܐ alternative ܟܠܗ، ܟܘܬܫܘ ܩܪܝܒܐ ܠܘ منطق ܗܘܝܘ. ܒܣ ܗܢܘ ܣܐ ܕܘ ܬܥܒܘ، ܠܐ ܥܒܘܕܘ، ܠܐ ܟܘܐ. ܘܐܢܐ ܓܫܘ ܘܠܐ ܕܐܢܐ ܩܕܪܝ ܕܢ ܡܣܟܝܢܐ ܠܚܣܪܐ، ܐ conflict ܐܟܘܐ ܟܝܬ ܓܘ ܕܘ ܥܡܘ، ܐܠܦܘܬ ܫܢ̈ܐ، ܕܠܐ ܩܕܪܝܢܐ ܫܪܝܢܐ ܠܢ، ܗܘ ܫܘܠܐ ܘܣ ܪܘܚܐ. ܢܥܡܢ ܟܝܬܘ ܡܟܪܝܬܝܟܘܪܐ ܬܢܘ ܕܝ ܦܪܘܓܬܐ ܕܘ ܕܫܬܐ ܕܢܝܢܘܐ ܕܡܝܣܡ ܗܘܦܪܟܝܐ ܡܝܣܡ province ܠܐ ܡܝܣܡ ܓܬܘܐ ܠܐ ܟܘܐ ܡܟܪܝܬܝܟܘܪ ܬܢܝ، ܟܘܡܪ ܗܬܐ ܦܪܘܓܐ ܕܒܪܙܢܝ ܘܕܟܘܪܕܘܝܐ ܠܫܢ ܕܡܨܝܦܝ ܠܗ ܐܚܕܘܕܬ ܕܬܚܘܡܐ ܕܡܥܒܪܢܐ ܪܘܫܡܘܝܬ ܒܓܘ ܕܘ province ܕܗܘܟ ܘܕܘ KRG ܕܟܡܝܠܐ ܕܘ ܫܘܠܛܢܐ ܝܘܬܘܝܐ ܟܘܪܕܘܝܐ. ܡܟܡܐ ܬܥܠܘܡܐ ܕܢܘ ܟܬܠܘܟ ܝܕܥܬܘ، ܟܬܠܘܟ commentaire ܢܘ ܒܪܙܢܝ ܗܢܝ ܟܒܥܝ ܡܣܬܥܡܠܝ ܠܢ ܐܚܢܐ ܠܫܢ ܓܘܪܫܝ ܡܪܘܚܝ ܐܪܥܬܐ ܟܬܒܐ ܦܛܪܘܠ ܓܠܒܐ ܒܘ ܡܕ ܫܡܥܢܘ. ܠܐ ܟܘܕܥܢܘ ܐܘ تاريخ ܕܒܪܙܢܝ ܕܝܥܘ ܕܘܫܪܘܠܘ ولو، ܟܬܐ ܕܡܝܢܐ ܐܘܥܕܘ ܗܢܟ، ܚܕ أيالة ܕكردستان، ܬܡܘ، تقريبا، ܫܘܠܛܢܘܬܐ ܚܪܬܐ ܒܠܟܐ ܗܘܢ دولة ܣܐ، ܒܘ مستقبل. ܥܫܝܪܝܘܬܐ ܡܛܟܣܢ، ܝܥܢܝ، ܐܝ فلسفة ܕܒܝ ܒܪܙܢܝ، ܠܘ ܥܡܐ ܕܢ ܠܐ ܟܡܬܝܩܢܘ ܕܟܬܢܐ ܫܪܝܪܐ. ܘܐܦ ܦܝܠܢܐ ܕܗܢܟ ܟܒܥܝ ܟܝܙܝ ܬܡܘ ܡܨܪܢܐ ܒܐܡܪܝܟܐ ܕܝܣܐ، ܝܥܢܝ، ܐܘ ܒܪܙܢܝ، ܐܘ ܦܪܬܝܐ ܕܗ ܗܢܝ ܐܫܢ̈ܐ ܝܪ̈ܝܟܐ ܗܫ ܡܘܚ ܕܘ ܒܒܐ ܥܡ ܐܡܪܝܟܐ، ܟܬܐ ܣܘܪܝܐ ܓܠܒܐ ܛܒܐ. ܐܘ ܦܝܠܢܬܐ ܡܘ ܒܡܘ ܠܐ ܟܘܕܥܢܘ، ܒܣ ܟܘܕܥܢܘ ܕܢܝܐ ܛܒܐ ܠܬܐ. ܟܒܥܝ ܡܣܬܥܡܠܝ ܐܘ ܥܡܐ ܕܢ ܒܘ ܫܟܠܢܘ ܫܟܠ conflict ܒܝܢ ܐܠܗ ܘܠܝ حكومة ܕܒܓܕܕ ܟܝܬܘ ܩܛܪܝ، ܘܠܐ ܟܡܬܝܩܢܘ ܕܐܚܢܐ ܗܘܐ ܠܢ فايدة ܡܝ سياسة ܕܒܪܙܢܝ. ܗܬܐ ܕܘ ܕܫܬܐ ܕܢܝܢܘܐ ܟܝܒܐ ܕܗܘܝܘ، ܝܥܢܝ، ܦܪܘܓܐ ܠܫܢ ܕܡܥܒܪܝ ܠܗ ܒKRG ܕܟܡܝ؟ ܟܝܒܐ ܕܘܫܪܘܠܘ ܟܝܒܐ ܟܝܬܘ ܗܘܟܐ تهلكة ܣܐ. ܟܝܬܣܬܐ ܡܟܪܝܬܝܟܘܪܐ ܟܘܡܪ ܗܬܐ ܟܠܗ ܢܦܚܐ ܚܠܝܬܘ ܠܐ ܓܘܒܘܝܘ. ܘܥܕܘ ܒܘ ܙܒܢܘ ܕܟܬܢܐ ܝܬܝܒܐ ܗܪܟܐ ܦܐܫ ܐܪܒܥܐ ܚܡܫܐ ܝܘܡܐ ܠܐ ܓܘܒܘܝܐ، ܒܬܪ ܡܕ ܡܦܪܘܣܐ ܬܚܪܙܬܬܐ أكيد ܫܦܝܥܝ ܣܬܐ. ܟܡܝ ܒܬܪ ܡܐ ܓܘܒܘܝܐ ܠܘ ܟܫܡܥܬ ܡܕܐ ܥܠ ܕܫܬܐ ܕܢܝܢܘܐ، ܝܥܢܝ، ܐܘ ܪܝܣܟܢܘ ܣܬܐ ܟܘܚܘܙܝܬܘܢ ܘܟܘܐ ܕܘܫܪܘܠܘ. ܗܝ ܚܕ ܡܠ، ܝܥܢܝ، ܒܘ pratique صعب ܘܟܝܒܐ ܗܘܝܘ، ܒܣ ܗܝ، ܟܝܬܘ ܒܘ ܢܡܘܣܐ ܕܘ ܥܝܪܩ ܚܕ province ܐܘ أيالة ܕܢܝܢܘܐ، ܘܒܓܘ ܕܝ أيالة ܟܕܘ ܒܝܘܐ، ܝܥܢܝ، ܦܠܩܘ ܕautonome ܠܘ ܥܡܐ ܕܢ. ܚܕ ܡܪ ܠܝ ܒܘ pratique ܓܠܒܐ زحمة ܝܘ. ܐܟܘܪ ܟܬܐ غير ܚܫܘܒܐ، ܥܪܒ ܟܬܐ غير ܚܫܘܒܐ، ܘܥܡܐ ܕܢ ܠܐ ܬܐ ܚܫܘܒܐ ܚܐܨܪܐ. ܗܢܘ ܫܘܠܐ ܠܐ ܟܘ ܒܣ ܒܪܙܢܝ. ܡܠܟܝ ܣܬܐ ܟܬܠܗ غير ܬܚܪܙܬܘ. ܝܘܡܐ ܟܡܩܒܠ ܫܘܠܛܢܐ ܝܘܬܘܝܐ، ܘܝܘܡܐ ܟܢܦܘ ܩܒܠ ܕܝܕܗ. ܗܢܝ ܟܠܗ ܠܝ ܦܘܠܝܛܝܩܐ ܝܘܡܢܝܬܘ، ܒܡܢܝܘ، ܡܟܒܥܝ، ܗܘ ܫܘܠܐ ܬܡܘ ܟܠܙܡ ܚܘܝܪ. ܐܚܢܐ ܡܟܒܥܝܢܐ ܝܘ ܫܘܠܐ. ܫܘܠܐ ܥܕܘ، ܐܚܢܐ ܠܐ ܟܕܥܝܢܐ ܡܟܒܥܝܢܐ ܝܘ. ܐܚܢܐ ܗܬܐ ܐܘ ܫܘܠܐ ܕܢ ܘܩܛܪܝ ܕܢ. ܝܥܢܝ، ܐܝܢܐ ܩܕ ܠܐ ܕܥܝܢܐ ܐܚܢܐ ܡܟܒܥܝܢܐ، ܒܪܙܢܝ ܟܬܠܗ ܬܚܪܙܬܐ ܪܘܚܗ، ܐܠܡܐܠܟܝ ܠܐ ܫܝܥܐ ܟܬܠܗ ܬܚܪܙܬܐ ܪܘܚܗ، ܐܣܢܐ ܟܬܠܗ ܬܚܪܙܬܐ ܪܘܚܗ، ܝܥܢܝ ܬܚܪܙܬܐ ܟܬܪܝ ܕܡܩܣܡܘ ܠܢ ܣܬܐ ܠܫܢ ܕܩܘܕܪܝ ܡܣܬܥܡܠܝ ܠܢ. ܣܐ ܐܚܢܢ ܣܐ ܟܠܙܡ ܗܘܝܢܐ ܫܪܝܪ̈ܐ ܒܘ ܡܝܕܢܐ. ܐܚܢܢ ܡܢ ܟܬܠܢ ܬܚܪܙܬܐ ܪܘܚܝܢܐ. ܘܩܛܪܢܐ ܕܝܦܠܝܓܘܬܐ ܒܟܠ ܕܘܟܬܢܝܘ. ܐܘ ܠܝܕܢܘ ܒܣܝܡܘ ܟܘܬܐ. ܝܥܢܝ ܐܘ ܡܝܕܐ ܟܝܬܘ ܐܝܢܐ ܩܕ ܟܡܝܢܐ ܫܘܠܛܢܐ ܝܘܬܐ، ܠܝܕܢܘ ܒܣܝܡܘ ܝܘ ܘܟܕܥܝܢܐ ܣܬܐ ܚܕܝ ܥܕܐ ܕܘܝ ܒܫܪܘܠܘܬܘ، ܫܪܝܘܢܘ ܗܢܘܝܘ، ܒܝܕܘܟܬܘ ܝܘ، ܬܪܝܨܘ ܝܘ. ܒܣ ܐܗܐ ܦܘܠܝܛܝܩܐ ܕܟܝܬܘ ܒܘ ܡܕܢܚܐ ܡܨܚ ܟܠܗ ܪܦܝܥܐ ܝܢܐ. ܠܟܘ ܟܠ ܚܕ ܟܬܠܗ ܬܚܪܙܬܐ ܕܝܕܗ، ܟܠ ܓܒܘ ܟܬܠܗ ܬܚܪܙܬܐ ܕܝܕܗ. ܘܐܚܢܐ ܚܕ ܫܘܬܘܣܐ، ܚܕ ܓܒܐ ܕܝܕܢ ܟܘܒܝܢܢ ܕܪܒܐ ܕܥܘܒܪܝ ܡܫܬܥܡܠ ܒܝܢܐ. ܐܝܢܐ ܗܢܘ ܣܬܐ ܐܘܟܝ ܘܪܒܐ ܕܢ ܝܗܢ ܟܬܠܗ ܬܚܪܙܬܐ ܕܪܘܚܗ غلبة ܢܘܪܡܠ ܟܠ ܚܝܠܘ ܟܬܠܗ، ܒܣ ܐܚܢܐ ܐܘ ܩܛܪܐ ܕܢ ܟܛܘܪܝܢܐ ܕܥܘܒܪܝ ܒܝܢܘܬܐ ܝܢܐ. ܕܡܝܢܐ ܐܝܢܐ ܩܕ ܣܝܡ ܐܘ ܚܕܘܢܘ ܕܟܪ ܕܘ ܐܘܬܘܢܘܡܝ ܒܬܪ 92 ܡܪܟܘ ܟܬܘܐ ܚܡܫܘ ܟܪܝܣܝ ܘܠܘܥܕܘ ܟܦܝܫ ܚܡܫܘ ܟܪܝܣܝ ܒܣ ܠܘ ܥܡܝܕܢ. ܩܡܝܬܘ ܟܠܗ ܕܘ ܙܘܥܘ ܝܢܐ. ܒܬܪ ܥܒܪ ܣܪܟܝܣ ܐܓܐܓܢ ܗܘܢ ܐܪܒܥܘ ܠܘ ܙܘܥܘ ܘܚܠ ܒܪܙܢܝ. ܐܘܥܕܘ ܬܪܝ ܘܬܪܝ ܘܬܪܝ ܘܚܢܐ. ܐܘܥܕܘ ܕܘܝ ܓܘܒܘܝ ܟܘܢ ܕܘܢ ܚܡܫܘ ܪܘܚܐ. ܝܥܢܝ ܦܠܝܓܘܬܬܐ ܕܝܕܢ ܡܐ ܟܠ ܚܕ ܕܘܝ ܡܓܒܘ ܒܝܕܪ ܒܟܣܝܡܝ ܦܐܫ. ܐܘ ܓܝܢ ܚܘܪ ܡܚܬܝܘ ܒܘܠܘ ܚܘܪ ܚܩܘܪܐ ܡܟܬܒ ܙܒܢܘ ܕܘ ܥܡܝܕܢ ܟܠܗ، ܝܠܐ ܕܘ ܡܕܢܚܐ ܡܨܥܘ ܟܠܗ. ܟܠ ܫܘܚܠܘܦܐ ܕܗܘܝ ܪܒܐ ܒܘ ܡܕܢܚܐ ܡܨܥܘ، ܝܠܐ ܒܘ ܐܬܪܐ ܐܚܢܐ ܕܥܝܫܝܢܐ ܘ ܐܚܢܐ ܐܟܝܠܢ ضربات. ܐܚܢܐ ܡܒܝܥ ܠܢ. ܒܘܩܪܒܘ ܩܡܘܝܘ ܐܬܝ ܐܘ ܣܝܦܘ، ܒܝܥ ܠܢ، ܐܟܝܠܢ ضربܘ ܪܒܬܘ. ܒܘܩܪܒܘ ܕܬܪܝ ܐܟܝܠܢ ضربܘ. ܐܘܥܕܘ، ܐܗܐ ܫܘܚܠܘܦܐ ܕܟܘܐ ܒܘ ܥܝܪܩ ܕܗܘܝ، ܡܢ 1990، ܐܘ ܥܡܝܕܢ ܐܟܝܠܐ ضربات غلبة. ܐܘܥܕܘ ܒܣܘܪܝܐ ܢܩܚ ܠܗ ܕܥܝܢܝ ܡܝܕܝ. ܐܚܢܐ ܠܐ ܬܢܐ ܚܕܝܪ̈ܐ. ܐܘ ܣܒܒ ܟܠܗ ܕܠܐ ܬܢܐ ܡܛܟܣ̈ܐ. ܐܚܢܐ ܠܐ ܬܢܐ ܚܕܝܪ̈ܐ ܟܠ ܫܘܚܠܘܦܐ ܕܟܘܐ ܬܡܘ. ܐܝܡܐ ܟܘܢܐ ܫܘܚܠܘܦܐ؟ ܐܘܥܕܘ ܟܒܩܚܪܝܢܐ ܟܡܝܢܐ ܣܘܪܝܐ ܩܝܘ ܚܕ ܚܪܝܘ. ܗܘܠ ܟܢܬ ܐܘ ܥܡܝܕܢ ܣܘܪܝܐ ܠܗܢܘ، ܠܐ ܬܘܐ ܬܢܝܚܘ غلبة. ܝܥܢܝ ܡܝ ܚܝܪܘܬܐ ܝܕܗ، ܡܝ ܕܝܡܘܩܪܛܝܘܬܐ ܝܕܗ، ܡܝ ܗܝܘܬܐ ܝܕܗ، ܠܐ ܬܘܐ ܬܢܝܚܘ. ܐܝܡܐ ܟܡܝܒܕܠ ܐܘ ܪܙܝܡܢܘ؟ ܒܘܚܙ ܕܒܢܘ ܟܡܝܒܕܠ. ܐܘܥܕܘ ܟܠܗ ܟܡܝܒܕܠ، ܝܥܢܝ ܟܒܥܝ ܡܒܕܠܝ ܠܗ، ܝܕܐ ܟܘܒܥ ܡܝܒܕܠ. ܐܚܢܐ ܐܟܝܠܢ ܕܪܒܘ ܢܩܚ ܠܗ. ܝܥܢܝ ܐܘ ܫܘܠܐ ܗܪ ܟܠܙܡ ܚܝܪܢܐ ܠܗ. ܐܘܟܝ، ܒܣ ܡܝܕܐ ܒܗܪܘ ܡܝܕܐ ܠܝܬܘܢ ܘܕܟܡܚܘܣܬܐ، ܝܥܢܝ ܩܕ ܙܗܘܚܐ ܟܠ ܕܘܬܐ ܕܪܒܘ ܡܢܝ ܩܕ ܡܟܝܘܠܢ؟ ܠܝܬ ܡܝܕܐ ܢܥܡܢ ܡܢ ܚܘܙܬ، ܝܥܢܝ ܩܕ ܣܘܪܘܢ ܒܓܕܝܘܪ ܒܘ ܫܟܠ ܕܐܟܝ ܕܟܡܝ ܒܘ ܬܘܪܟܝ؟ ܠܘ ܗܝ، حقيقة ܐܝܢܐ ܩܕ ܡܟܬܒ ܙܒܢܘ ܟܬܠܢ ܐܠܦܘܬ ܕܫܢ̈ܐ ܒܒܝܬ ܢܗܪܝܢ، ܝܥܢܝ ܒܟܡܘ ܫܘܥܐ ܚܠܝܒܐ ܡܘܛܐ ܠܢܬܝܓܐ ܩܝ ܘܐܝ ܕܪܒܘ، ܐܘ ܢܘܟܐ ܟܪܝܘ ܕܘܡܢܘ ܒܬܪܬܝ ܢܘܩܛܘܬܐ، ܐܝ ܡܫܝܚܝܘܬܐ ܢܦܝܩܘ ܚܕ ܥܡܘ ܕܠܐ ܬܘܐ ܠܢ ܐܡܦܪܛܘܪܝܐ ܕܘܠܬ، ܚܙܐ ܠܢ ܐܘ ܐܝܕܝܘܠܘܓܝ ܕܡܫܝܚܘ خلاص، ܦܗܡܝܢܐ ܡܫܝܚܘ ܓܠܛܘ. ܘܐܟ ܕܐܬܢ ܐܪܘܡܘܝܐ ܠܝ منطقة ܠܐ ܬܘܝܢܐ ܡܛܟܣ̈ܐ، ܐܦܪܘܣ ܒܝ منطقة ܠܐ ܬܘܝܢܐ ܡܛܟܣ̈ܐ. ܝܥܢܝ ܡܝܢܐ ܩܕ ܢܦܝܠܐ ܐܡܦܪܛܘܪܝܐ ܕܢ ܐܚܢܐ ܠܐ ܗܘܝܢܐ ܥܡܘ سياسي. ܟܬܘܐ ܢܒܓܪܘܝܐ ܒܘܪܦܐ ܗܠ ܡܩܡ ܡܫܝܚܘ ܕܘܪܘ ܬܪܝ. ܘܒܬܪ ܡܘ ܝܘܡܐ ܗܘܐ ܠܕܝܘܡܐ ܠܟ ܚܘܙܬ ܠܢ ܡܬܛܟܣܘܢܘܬܐ، ܠܟ ܚܘܙܬ ܠܢ ܛܘܟܘܣܘ سياسي. ܐܬܘܪܟ ܒܢܐ ܒܘ ܕܘܪܘ ܕ11 ܐܬܢ ܠܘ ܐܢܕܘܠ ܚܡܐ ܦܛܪܝܪܟܐ ܕܢ ܡܝܟܘܝܠ ܐܘ ܪܒܘ ܕܟܬܝܘ ܒܘ ܡܟܬܒ ܙܒܢܐ ܕܢ غلبة بعقل، ܒܐܢܫܟܐ ܕܡܢ ܕܘ تاريخ ܟܘ ܚܘܙܝܢܐ ܗܘܠܐ ܠܗ ܒܬܢܐ ܟܐ ܕܘ ܕܗܘ ܕܡܚܡܠ ܠܢ ܡܝ ܒܝܙܢܛܝܐ. ܘܒܬܪ ܐܢܘ ܫܢ̈ܐ ܟܠ ܕܩܘܢ ܡܚܠܠ ܠܢ. ܐ ܟܘܪܕܘܝܐ ܥܝܢܝ ܡܝܕܐ، ܒܚܕܘܕܐ ܕܒܝܬ ܢܗܪܝܢ ܒܛܘܪܘܢܐ ܪܘܥܝܐ ܒܩܘܪܐ، ܟܦܝܢܐ ܐܘ ܡܨܝܕܘܢܐ ܒܝ ܚܪܝܬܘܢ ܒܕ ܝܪܥܘ ܟܘܠܐ. ܝܥܢܝ ܗܪܟܐ ܚܕ ܟܘܪܘܓܦ ܝܐ ܘܩܕ ܐܘ ܥܡܢܘ ܒܝ منطقܬܐ، ܒܘܠܝܢܝ، ܢܗܝܪܘ، ܝܠܝܦܘ، ܐܕܘܥܘ. ܓܕܘܬܐ ܚܪܢ ܓܒܪ ܡܝ ܕܘܟܬܘ ܠܘ ܝܠܘܦܘ، ܘܠܘ ܝܠܝܦܘ، ܐܝ ܕܪܒܘ ܡܕܐ ܘܩܕ ܐܘ ܥܦܪܢܘ ܡܝܕܢ، ܝܥܢܝ ܚܕ ܟܘܙܘܝܐ. ܘܟܠܗ ܟܡܣܪܬ ܠܥܡܝ ܡܬܛܟܣܘܢܘܬܐ ܘܥܡܢܘ ܠܐ ܗܘܝ ܠܗ ܡܘܪܐ ܕܡܛܟܣ ܠܗ. ܠܘ ܡܛܟܣ ܘܠܐ ܗܘܝ ܠܗ ܪܝܫܘܢܐ ܢܗܪܝ، ܝܥܢܝ ܥܘܓܒܘ ܝܘ ܡܝܕܢܘ. ܟܚܝܪܬ ܒܘ ܡܟܬܒ ܙܒܢܘ ܟܬܠܢ ܥܝܬܘ، ܥܝܬܘ، ܝܥܢܝ ܠܐ ܬܝܘ ܡܝܕܐ ܐܫܡܘ، ܟܬܠܐ ܟܠܢܐ ܩܐ ܪܝܫܘܢܐ، ܟܬܠܐ ܡܕܒܪܘܢܐ، ܐܘܟܝ ܟܝܬܘ، ܐ ܫܚܠܘܦܐ ܕܡܝ ܠܪܘܐ ܠܟܘܢ ܐܘ تأثير ܕܟܝܬܘ، ܚܝ ܪܘܡܐ ܒܝܙܢܛܝܐ ܦܘܪܣ ܘغير ܒܝ منطقة. ܒܣ ܐܘ ܥܡܢܘ ܟܠܙܡ ܝܘ ܠܦܐ ܡܢ ܡܟܬܒ ܙܒܢܐ ܕܐ ܡܝܕܐ. ܥܕ ܠܘ ܡܛܟܣܝܢܐ ܡܣܟܪ ܠܢ ܐܕܝܘܡܐ، ܠܝܬܘ غلبة ܫܘܚܠܘܦܐ ܥܠ ܡܩܡܘ ܡܬܫܢܐ، ܒܣ ܚܕ ܡܝܕܐ ܟܬܠܢ avantage ܐܕܝܘܡܐ. ܕܡܝܢܐ ܐܘ communication زايد، ܐܝ ܡܟܘܢܐ ܕܘ تكنيك زايد، ܐܘ technology زايد، ܘܥܡܝܕܢ ܟܡܝܢܐ ܥܕܘ ܟܘܐܘܝ ܠܗ ܟܡܘ ܐܕܘܥܐ ܒܐܘܪܘܦܐ، ܘܐܟ ܕܐܚܢܐ ܕܟܘܐ ܠܢ ܐܕܘܥܐ ܒܝܬ ܢܗܪܝܢ ܥܡ ܚܪܢ ܠܕܥܝ ܗܘܐ ܚܪܦܬ. ܠܐ ܬܝܘ ܗܢܘ ܫܘܠܘ، ܡܩܐ ܟܬܠܢ ܐܕܘܥܐ ܡܩܐ ܟܢܓܚܢܐ، ܡܩܐ ܟܬܠܢ ܢܘܫܐ ܕܣܝܡܝ فداكاري، ܗܢܘ ܝܘ problem. ܟܠ ܢܘܫܘ ܟܘܕܥܡ ܟܘܠܘܙܡ. ܒܣ ܟܠ ܢܘܫܘ ܠܘ ܟܘܒܐ ܡܝܕܐ ܡܝ ܢܦܫܐ ܕܝܕܗ، ܚܘܪܘܓܝܢ. ܐܘܟܝ. ܐܚܢܐ ܘܩܛܪܐ ܕܢ ܗܢܘ ܟܘܠܘܙܡ. ܐܢܐ ܒܢܝ ܕܘ ܥܡܢܘ ܬܘܥܒܝ، ܣܝܡܝ فداكاري، ܚܘܙܢܝ ܨܒܘܬܘ ܕܝܡܬܘ مهمتر ܡܝ ܐܬܬܘ ܡܘ ܥܒܪܘ ܘܡܘ ܒܝܬܬ. ܐܝܢܐ ܩܝܘ ܟܢܓܚܝܢܐ. ܗܘܪܢܟܝ ܩܕ ܒܝܢܘܢ ܟܡܢܘ ܫܓܠ ܟܪܝܘ ܝܥܩܘܒ ܟܣܘܟܪܝܢܐ. ܟܡܢܘ ܚܘܪ ܘܣܝܦܘ ܐܝܢܐ ܩܕ ܗܘܝ ܒܢ 1915. ܐܢ ܐܪܡܢܘܝܐ ܣܟܠܗ ܕܪܒܘ ܒܣ ܒܚܪܘ ܕܢܦܩܐ ܕܘܠܐ. ܐܪܘܡ ܐܟܠ ܠܗ ضربة ܒܣ ܢܦܩ ܠܗ ܬܪܬܝ دول. ܝܥܢܝ ܟܬܘ ܗܘ ܠܗ ܩܒܪܣ ܠܗ ܘܟܬܘ ܝܘܢܢ ܣܝ. ܘܐܝܢܐ ܩܐ ܕܐܘ، ܐܘ ܩܛܘܠ ܥܡܘ، ܐܘ genocide ܥܠ ܗܕܘܝܐ ܣܝ، ܒܬܪ ܡܢ 2000 ܫܢ̈ܐ ܗܘܠ ܠܗ دولة. ܥܘܕܘܟ ܚܝܪܝܢܐ، ܥܠܩܘܣ ܗܘܐ ܠܝ ܩܛܝܠ 700 شخص ܕܢܝ، ܢܦܩ ܠܗ دولة. ܒܣ ܢܘܫܘ ܕܠܐ ܗܘܝ ܠܗ ܒܘ مكتب ܙܒܢܘ، ܕܐܬܝ ܣܝܦܘ ܩܐ ܪܒܐ ܘܐܥܠܗ، ܓܢܚܘ ܪܒܐ ܘܐܥܠܗ، ܘܕܠܐ ܗܘܝ ܠܗ ܒܚܪܝܬܘ ܝܘܬܪܘܢܘ ܘܥܡܝ ܕܢܝܘ. ܗܢܘ ܒܣ ܬܪܡܚܬ ܠܗ ܒܗܘܢܐ، ܠܘ ܚܘܙܐ ܐܘ ܫܘܐ ܠܘ ܩܛܪܘ ܡܢ غير ܟܘܬܘ، ܣܘܝ ܡܚܫܘܐ ܥܡ ܪܘܚܝ. ܩܝ ܐܘ ܡܝܕܢܘ ܒܣ ܟܘܬܐ ܒܩܪܥܝ ܘܠܟ ܢܦܩ ܠܗ ܬܡ ܡܝܕܐ. ܬܘܕܝ ܣܓܝ، ܥܡܡ̈ܐ ܐܠܢܝ، ܟܡܝܢܢܟܘ ܬܘܕܝ ܕܐܬܝܬܘ ܠܝ ܬܚܪܙܬܘ ܘܐܟܠܢܝ ܚܝܪܬܬܟܘ ܐܪܢܝܬܟܘ، ܘܥܠ غير ܬܚܪܙܘܬܐ ܐܚܪܢܐ ܟܬܠܢ ܥܠܬܐ ܕܕܥܪܝܢܐ ܠܗ ܫܘܐ ܐܠܢܝ، ܘܗܪܟܐ ܟܘܡܢܢܟܘ ܗܘܠ ܬܚܪܙܬܘ ܐܚܪܬܐ، ܛܠܒܝܢܢܟܘ ܝܘܡ̈ܐ ܒܣܝܡ̈ܐ ܘܦܘܫܘܢ ܒܫܠܡܐ.